ກາບອາລາທະນາຫຼວງພໍ່ໄດ້ເມດຕາສະແດງທຳ ເພື່ອເປັນທຳມານຸທຳມະປະຕິບັດ ແກ່ສັດທາສາທຸຊົນທັງຫຼາຍ. ກາບອາລາທະນາດ້ວຍຄວາມເຄົາລົບຄັບ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ສຸໂຂ ປຸນຍັດສະ ປຸດຈະໂຍຕິ ພຸດທັງ ທຳມັງ ສັງຄັງ ນະມັດສາມິຕິ. ຂໍໂອກາດຈາກທ່ານເຈົ້າຄຸນ ຄຸນຕາ ແລະ ຄະນະສົງ ຜູ້ຊົງສິນຊົງທຳ ຜູ້ຊົງຂໍ້ວັດປະຕິບັດ ທຸກທ່ານ ທຸກຮູບທຸກອົງ ແລ້ວກໍຂໍຈະເລີນສິນ ຈະເລີນທຳ ຈະເລີນຄຸນງາມຄວາມດີ ມະຫາສັດທາຍາດໂຍມ ຜູ້ມີຈິດໃຈໃສສັດທາອຸດສາຫະ ນ້ອມກາຍເຂົ້າມາສູ່ລານທຳ ສວນປ່າສາທາລະນະ ສະຖານທີ່ປະຕິບັດທຳ ບ້ານເກີດ ສະຖານທີ່ຂອງຫຼວງພໍ່ເຈົ້າຄຸນ ຄຸນຕາ ເປັນກັນທີ 5 ອາດຕະມາອອນຊອນ ອອນຊອນຫຍັງ? ອອນຊອນຜູ້ຍັງບໍ່ທັນໄດ້ບັນລຸທຳ ເສຍໃຈກັບຜູ້ເພິ່ນໄດ້ບັນລຸທຳ. ຈັກຊິວ່າຈັ່ງໃດຫວັນ ກັນທີ 5 ກັນແລກ ຫຼວງພໍ່ເພິ່ນກໍສາທົກສາທະຍາຍ ເວົ້າກ່ຽວກັບປະຫວັດປະຕິປະທາຂອງອຸບາສິກາ ປະຕິປະທາຂອງພະພຸດທະເຈົ້າ ຄວາມເປັນໄປເປັນມາ ລະອຽດລະອໍ ບໍ່ມີໝ່ອງເກັບຕົກຈັກໝ່ອງ. ກັນທີສອງ ເດີນຍັງກົມຢູ່ວ່າຊິເວົ້າເລື່ອງນີ້ລະວ່າຊັ້ນ ໄປເອົາມາກໍເວົ້າເລື່ອງປະຕິບັດຢູ່ກັບຄູບາອາຈານ ເອົາລົ້ມເອົາຕາຍ ມອບກາຍຖວາຍຊີວິດ ເອົາ ເບິດໄປອີກແລ້ວ. ກັນທີສາມມາວ່າ ປັດຈຸບັນເພິ່ນກໍບອກໃຫ້ຍາດໃຫ້ໂຍມເຂົ້າໃຈ ບໍ່ຕ້ອງມາວັດກໍໄດ້ ປະຕິບັດຢູ່ບ້ານເປັນອຸບາສົກອຸບາສິກາທີ່ດີ ບໍ່ຕ້ອງມາບວດຂາວບວດຊີ ບໍ່ຕ້ອງມາບວດພະບວດສົງ ເປັນມະຫາອຸບາສິກາປະຕິບັດທຳກໍສາມາດບັນລຸທຳໄດ້. ຈົບຈາກຫຼວງພໍ່ສຸບັນແລ້ວ ເຂົ້າໃຈໃນເນື້ອຫາສາລະຮຽບຮ້ອຍ ແມ່ອອກກໍຂີ່ລົດກັບບ້ານເບິດແອດແຊ. ກັນທີສີ່ມາບາດ ກໍເລີຍຈັບຕົ້ນປາຍສາເຫດ ເສຍມັກມີອົງແປດ ທາງແຫ່ງຄວາມພົ້ນທຸກວ່າຊັ້ນ. ເພິ່ນເອົາມາເອົາກ່ອນບາດ ກໍກ້ຽງອັບຮັບແລ້ວບາດ. ກັນທີຫ້າມາກໍຊິເວົ້າຫຍັງບາດ ກໍເລີຍເວົ້າວ່າ ເອົ້າ ຈັ່ງໃດຈັ່ງໃດ ເພິ່ນນິມົນມາແລ້ວກໍບໍ່ໃຫ້ຕົກກະເທີນ ບໍ່ໃຫ້ເສຍໂອກາດ ບໍ່ໃຫ້ເສຍເວລາ ທີ່ຫຼັບຕາເວົ້າໄປ ບາດມັນຊິໄປໃສກໍແລ້ວແຕ່ມັນ. ເພາະວ່າຫຍັງ ທຸກສິ່ງທຸກຢ່າງມັນລະອຽດລະອໍ ບໍ່ມີແນວຊິຈົ່ງໄວ້ໃຫ້ເຮົາເວົ້າຈັກແນວ. ຖ້າແມ່ນໄປກິນໂຕະກິນກໍຊິເຫຼືອແຕ່ຫາງມັນ ບໍ່ມີຫຍັງເຫຼືອ. ກໍເພາະສະນັ້ນ ເພິ່ນກໍນິມົນຖືກໆ ນິມົນຍາມໃດ? ນິມົນຍາມໝານອນຄົນນອນ ຕີ 3 ສະແດງວ່ານັ່ງຢູ່ນີ້ບໍ່ແມ່ນຄົນ ເຫຼືອແຕ່ເສດຄົນ. ກໍເພາະສະນັ້ນ ຈັ່ງໃດກໍແລ້ວແຕ່ຍາດໂຍມ ບັນຍາກາດໃນຂະນະນີ້ ສວນປ່າ ສາທາລະນະ. ເປັນຫຍັງຈັ່ງວ່າຈັ່ງຊັ້ນ? ເພາະວ່າຫຍັງ? ງຶດງໍ້ອັດສະຈັນ. ອາດຕະມາມາຄັ້ງທີສາມ ມື້ນີ້ມາແຕ່ເວັນ. ເປັນຫຍັງມາແຕ່ເວັນ? ມາສອງຄັ້ງ ມາຍາມໃດຍາມໃດ ອີນ້ອຍໆມັນກໍພາໄປຕັ້ງແຕ່ຄັນແທນາ ພາໄປເບິ່ງຮົ້ວສວນ ຄອກຄວາຍຄອກງົວ. ອາດຕະມາກໍສັງເກດຢູ່ ມາໝ່ອງ ມັນຊິມືດມາຕັ້ງແຕ່ຊ່ວງທາງລ້ຽວເຂົ້າຮອບເມືອງມະຫາສາລະຄາມ. ມື້ນີ້ກໍເລີຍ 2-3 ວັນ ພໍ່ໃຫຍ່ເຄນໂຊເຟີຕາຍ ເປັນສາລະຖີຮັບໃຊ້ຢູ່ 2 ປີ ຈັກເປັນຫຍັງ ເປັນເພາະເກີດເລີຍຕາຍ. ເຂົາທ້ວງໄປຕວດເລືອດວ່າເປັນໂລກມະເຮັງ. ນີ້ລະ ມັນຈັ່ງຊີ້ລະ ຍາດໂຍມເຮົາ ຄືກຳລັງໃຈມັນບໍ່ພ້ອມ. ທ້ວງວ່າເປັນໂລກມະເຮັງ ຈັກມະເຮັງຫຍັງບໍ່ຮູ້ຈັກ ພຽງແຕ່ວ່າມີເຊື້ອ. ຂຶ້ນມາຫາອາດຕະມາ ພະອາຈານ ຫຼວງພໍ່ ເຂົາຄືວ່າຈັ່ງຊີ້ ວ່າຊັ້ນ. ວ່າຈັ່ງໃດ ພໍ່ໃຫຍ່ເຄນ? ເຂົາວ່າຜົມມີເຊື້ອມະເຮັງ. ກໍດີຕົວະ ມ່ວງໝາກອືໝາກແຕງ ເຈົ້າກໍຍັງຢາກໄດ້ໝາກເຮັງ ມະເຮັງກໍລອງເອົາລອງເບິ່ງຕິລະ ມັນຊິເປັນຫຍັງ? ເປັນໄປໄດ້. ກໍໄດ້ບອກໄວ້ວ່າໃຫ້ກຳລັງໃຈ ໃຈໃຫຍ່ໆ ເປັນຫຍັງກໍຊ່າງ ມັນຊິໃຫ້ຫຍັງມາກໍຊ່າງ. ເຫັນບໍ່ ອາຈານກິດຕິຢູ່ຫັ້ນ 5 ປີແລ້ວ ເຂົາເອີ້ນວ່າເປັນໂລກມະເຮັງຕ່ອມລູກໝາກ 5 ປີແລ້ວ. ຕອນໝໍນັດໄປແລ້ວບໍ່ໄປຈັກເທື່ອ. ຂໍມອບກາຍຖວາຍຊີວິດນີ້ແກ່ພະພຸດ ພະທຳ ພະສົງ. ມາຢູ່ນຳອາດຕະມາຫັ້ນ 20 ພັນສາແລ້ວ. ຂໍສັນຕົບບາດ ບໍ່ປາກບໍ່ເວົ້າກັບອົງອື່ນ ເວົ້າແຕ່ກັບຫຼວງພໍ່ຜູ້ດຽວ. ກໍບອກໝູ່ບອກຄະນະໄວ້ ບໍ່ຕ້ອງວ່າເພິ່ນອົງ ບິນທະບາດ ສັນແລ້ວກໍເຂົ້າກຸຕິພາວະນາ. ແຕ່ວ່າກໍເປີດໂອກາດໃຫ້ ເວລາເຂົ້າພັນສາ ຍາມວັນພະມາ ກໍເປີດໂອກາດໃຫ້ເພິ່ນມາເວົ້າກັບຍາດກັບໂຍມ ເພື່ອໃຫ້ມັນລະບາຍອອກ. ແຄ່ນັ້ນ ເພິ່ນກໍຢູ່ໄດ້ຕັ້ງ 5 ປີ. ນີ້ເພິ່ນຮູ້ຈັກຜົນວ່າເປັນໂລກມະເຮັງໃນຕ່ອມລູກໝາກແລ້ວ ເພິ່ນກໍຍັງບໍ່ທັນໄດ້ເປັນຫຍັງ. ເຈົ້ານີ້ຢ່າໃຈປາຊິວ ພຽງແຄ່ຕວດເລືອດມີເຊື້ອມະເຮັງເທົ່ານັ້ນ. ຟ້າວ ມື້ນັ້ນເຂົາຊິໄປນັດອີກ ໄປຕວດວ່າເປັນໂລກມະເຮັງຫຍັງອີກ ຄັ້ງທີສອງ. ກໍໄດ້ບອກວ່າໃຈໃຫຍ່ໆ ມັນໃຫ້ຫຍັງກໍເອົາໂລດ ວ່າຊັ້ນ. ພໍດີໄປຕວດຄັ້ງທີສອງ ເຂົາກໍວ່າໂລກມະເຮັງໃນ ຖົງນ້ຳດີ ໄປ 5 ມື້ແມ່ ແມ່ອອກ ນິມົນອາດຕະມາໄປສັກບັງສະກຸນ. ຖ້າໃຫ້ຫຼວງພໍ່ສາຄອນໄປສັກບັງສະກຸນນີ້ ໜຶ່ງ ບໍ່ຕາຍກໍຍັງ ແລ້ວກໍບໍ່ທໍລະມານດົນ. ອາດຕະມາບອກ ຊິເອົາແບບໃດວ່າຊັ້ນ. ເອົາອັນໃດກໍໄດ້ຫຼວງພໍ່. ເອົາມືມາກຸມຜ້າ ມາຈັບຜ້າ ຂໍໃຫ້ຜູ້ຂ້າເຊົາ ຂໍໃຫ້ຜູ້ຜົມເຊົາ ຜົມຈະໄປບວດນຳຫຼວງພໍ່. ຕາໄຫຼອອກ. ແຕ່ເຮົາຊວນມາແຕ່ບວດ ແຕ່ບໍ່ທັນເປັນໂຊເຟີ. ຜົມປູກໝາກພ້າວ 200 ຕົ້ນ. ຜົມກຳລັງຂຸດຄູສາ ເປັນໄຮ່ນາ ອີ່ຫຍັງກໍເພິ່ນວ່າ ເຮັດນັ້ນເຮັດນີ້ ລ້ຽງປາ ປູກຕົ້ນພ້າວ ເຮັດສວນຜັກ ປູກໝາກແຕງຂາຍ ໄດ້ໄປເບິດ. ໃຫ້ລວຍຊະ ກໍໄດ້ວ່າ. ໄດ້ 2 ປີ ບັກພ້າວບໍ່ທັນໄດ້ເປັນໜ່ວຍ ໜ່ວຍ ຈັ່ງໃດແດ່ແມ່ອອກ ບໍ່ເຫຼືອແລ້ວ. ໄປບ້ານເກີດເມືອງນອນ ບ້ານເຄີຍຢູ່ ປູເຄີຍເຊົາ ກໍເລີຍ ຫຼັງຈາກເທດແລ້ວມື້ນີ້ ເບິ່ງນາລິກາ ຈັ່ງວ່າເບິ່ງໄວ້ ບໍ່ໄດ້ເທດດົນເດ້. ເພາະວ່າຫຍັງ ຢ້ານໄປບໍ່ທັນ ເອີ້ນວ່າຕັກບາດຈັງຫັນ ຫງາຍພາເຂົ້າ ຄືວ່າກະເທດແລ້ວ ດວງມັນນີ້ ສັນໃດບາດ ແລ້ວວັນກະ ຫຼັງຈາກສັນຈັງຫັນເສັດ ລ້າງບາດເສັດ ຄົງຈະເກັບບາດຂຶ້ນໃສ່ລົດ ຕຽມຄວາມພ້ອມ ໄປເລໂຄ ຕຳບົນພະວໍ ແມ່ສອດ ຈັງຫວັດຕາກ ບາງທີນີ້ແມ່ນອອກກຳຂອງພະ ເປັນຫຍັງໄປ ທ່ານພະອາຈານສຸລະສັກກະ ສ່ຳເພິ່ນເປັນພະພີ່ຊາຍ ແລ້ວກໍເດືອນກຸມພາ ເດືອນມົກກະລາ ກໍບອກຂ່າວເລົ່າແກ້ງຍາດໂຍມ ຊ່ອຍກັນຂະໜົມນົມເນີຍ ຜ້າຜ່ອນ ຫຼືເຂົ້າສານອາຫານແຫ້ງ ໄປແກ້ງຊາວເຂົາ ໄປແທບທຸກປີ. ຍາມກະຖິນມາ ເພິ່ນກໍນິມົນມາ ກໍບໍ່ສາມາດໄປໄດ້. ຄົບຮອບອາຍຸວັດທະນະ ນິມົນທ່ານພະອາຈານມາຮ່ວມງານແດ່ເດີ ຄືຊິວ່າງຢູ່ດອກ ທີ 6 ກັບທີ 7 ເພິ່ນວ່າ. ຄິດວ່າວ່າງນັ້ນນະ ລົງຈາກນີ້ກໍວ່າຊິໄປ ໄດ້ດີ ໂຊເຟີມາຕາຍລັດ ໃຄແນ່ແກ່ເຂົ້າມື້ນີ້ ກໍເລີຍຊິ ຫຼັງຈາກສະແດງທຳເສັດແລ້ວກໍຊິຟ້າວຂຶ້ນລົດກັບ ໄດ້ແມ່ອອກ. ເພາະສະນັ້ນ ມື້ນີ້ມາຮ່ວມການຮ່ວມງານ ຍາດໂຍມທີ່ນັ່ງຢູ່ນີ້ ວ່າຍັງບໍ່ທັນໄດ້ບັນລຸທຳ ເຂົາທີ່ບັນລຸທຳ ເຂົາກັບບ້ານເບິດແລ້ວ ກໍຊິເວົ້າຕໍ່ໄປ. ຊ່ວງນີ້ເປັນຊ່ວງໄວ້ອາໄລພີ່ນ້ອງທັງຫາດໃຫຍ່ ຖືກນ້ຳຖ້ວມ. ອາດຕະມາບໍ່ຍອມເບິ່ງຄລິບເລີຍ ແລ້ວກໍບໍ່ຟັງຂ່າວ ຟັງເບິ່ງແຕ່ເລີ່ມຕົ້ນ. ອາດຕະມາສົມເພດເວທະນາ ຈັກຊິວ່າຈັ່ງໃດ ມານັ່ງພາວະນາເບິ່ງ ກໍມາທົບທວນເບິ່ງກຳຂອງສັດ. ທົບທວນເບິ່ງຫຍັງແມ່ອອກ? ອາດຕະມາເລີຍມາຄິດເບິ່ງ ມະນຸດເຮົາເກີດຂຶ້ນມາ ຈັກເປັນຫຍັງ ຕອນຢູ່ໃນທ້ອງແມ່ກໍອາໄສແມ່ ກິນອາຫານຫວານຄາວລົງໄປກໍຄ່ອຍກິນເສຍ ກິນນ້ຳເຫື່ອນ້ຳໄຄໄປ ກໍພໍບັນເທົາຂຶ້ນມາ. ອອກຈາກຄັນກໍມາກິນນ້ຳນົມ ຫຼັງຈາກກິນນ້ຳນົມແລ້ວກໍມາຝຶກກິນເຂົ້າ ຝຶກກິນເຂົ້າແລ້ວກໍມາຝຶກກິນຕົ້ມກິນແກງ ກິນກ້ວຍ ກິນມັນ ກິນໝາກອື ກິນໝາກຟັກໝາກແທງໄປ. ໃຫຍ່ກ້າໜ້າບານມາກໍມາຝຶກ ຝຶກເຂົ້າໂຮງດອກໂຮງຮຽນ ຝຶກເຂົ້າໂຮງຮຽນແລ້ວກໍມາຝຶກຫາຢູ່ຫາກິນ. ອາດຕະມາມາຫຼັບຕາເບິ່ງມະນຸດເຮົາ ມັນເປັນກຳຂອງສັດ ທີ່ເຮົາສວດແຜ່ເມດຕາ ອະຫັງສຸຂີໂຕໂຫມິ ຂໍໃຫ້ຂ້າພະເຈົ້າຈົ່ງເປັນຜູ້ເຖິງສຸກ ອະເວໂລໂຫມິ ຂໍໃຫ້ຂ້າພະເຈົ້າຈົ່ງເປັນຜູ້ໄມ່ມີເວນ. ຈົນສຸດທ້າຍໄປ ກຳມະພັນທຸ ກຳມະປະຕິສະລະໂນ ຍັງກຳມັງກະລິດສາມິ ກັນລະຍານັງ ຍາປາປະກັງ ວາ ຕັດສະ ທາຍາທາ ປະວິດສັນຕິ. ກຳເປັນແດນເກີດ ກຳເປັນເຜົ່າພັນ ກຳເປັນຜູ້ຕິດຕາມ ກຳເປັນທີ່ເພິ່ງອາໄສ ກຳເປັນຜູ້ໃຫ້ຜົນ. ເຮົາທຳກຳອັນໃດໄວ້ ດີກໍຕາມ ຊົ່ວກໍຕາມ ເຮົາຍ່ອມໄດ້ຮັບຜົນແຫ່ງກຳນັ້ນ. ເຮົາມານັ່ງຟັງເທດຢູ່ນີ້ ເຮົາກໍມາໃຊ້ກຳ. ອາດຕະມາເທດຢູ່ນີ້ກໍມາໃຊ້ກຳ. ເພາະສະນັ້ນ ຕ່າງຄົນຕ່າງມີກຳ. ທີ່ເຂົາລອຍຄໍ ທີ່ບໍ່ມີບ້ານຢູ່ ກໍເພາະເຂົາໃຊ້ກຳ. ຜູ້ທີ່ເຂົາບໍ່ໜີຈາກນ້ຳ ກໍເພາະໃຊ້ກຳ. ເພາະສະນັ້ນ ໄດ້ຊິເວົ້າເລື່ອງກຳ ເທດຈາກມັກມີອົງແປດ ເທດຈາກປະຕິປະທາ ຄູບາອາຈານເພິ່ນເວົ້າໄປເບິດແລ້ວ ເລີຍຊິມາໂງ່ມາຫາເລື່ອງກຳເດີ. ອາດຕະມາກໍເປັນຜູ້ໃຊ້ກຳ ມານັ່ງສະມາທິພາວະນາເບິ່ງ. ອາດຕະມາວ່າມະນຸດບາງຄົນ ບາງຄົນນະ ບໍ່ໃຊ່ທຸກຄົນ. ອາດຕະມາມາທົບທວນເບິ່ງ ມາສັງເກດເບິ່ງ ເຫັນບໍ່ຍາດໂຍມ? ມາເບິ່ງຄລິບໜ່ວຍກູ້ໄພໄປຊ່ອຍຄົນນ້ຳຖ້ວມ. ອາດຕະມາມາເຫັນໝາ ເຫັນໝາມັນຮ້ອຍຄໍ ເຫັນແມວມັນຂີ່ຄໍໝາ ເຫັນໝາ ລູກໝາມາຂີ່ຫຼັງໝາ ຊ່ອຍມາໃຫ້ຄົນຊ່ອຍ ເອົາຂຶ້ນໃສ່ເຮືອ. ແຕ່ຄົນບາງຄົນບໍ່ຮູ້ຈັກເອົາຕົວເຈົ້າຂອງລອດ. ອາດຕະມາຕ້ອງສັງເກດພິຈາລະນາເບິ່ງ ເປັນຈັ່ງໃດແມ່ອອກ? ເພາະວ່າຫຍັງ? ໝາມັນບໍ່ມີບ້ານ ໝາມັນບໍ່ມີເງິນ ໝາມັນບໍ່ມີເສື້ອຜ້າ ໝາມັນມີຮອງເທົ້າ ມັນບໍ່ມີຫຍັງຈັກແນວ. ໝາມັນມີແຕ່ລູກມັນກັບຜົວມັນກັບເມຍມັນ ມັນກໍເອົາຕົວລອດໄດ້. ແຕ່ຄົນນີ້ແມ່ອອກ ມີອາຈານອົງໜຶ່ງ ຢູ່ຫາດໃຫຍ່ປາກໃຕ້ ແມ່ຜົມກໍແກ່ແລ້ວ ດີນະ ທ່ານພະອາຈານ ຜົມຊື້ເຮືອໃຫ້ແມ່ຜົມໄວ້ ໄວ້ບ້ານ. ຜົມກໍໂທໄປນະ ບອກວ່າຝົນມັນຕົກແລ້ວ ໃຫ້ຣີບອອກຈາກບ້ານ ເພາະວ່າມັນເຄີຍຖ້ວມ. ຄົນແກ່ກໍໄມ່ຍອມອອກ ຈະອອກໄປຍັງໄງ? ດູຊິ ເຂົ້າຂອງເຍອະແຍະ ຫາມາຕັ້ງແຕ່ສ້າງຄອບຄົວໃໝ່ໆ ລູກກໍໃຫຍ່ໂຕເປັນເຈົ້າອາວາດນະ ຈະໃຫ້ແມ່ອອກໄປຍັງໄງລະ? ຫາມາຕັ້ງນານແລ້ວ ມັນໄມ່ໄດ້ອະໄລ ຈະອອກໄປເລີຍນີ້. ເພາະວ່າຫຍັງແມ່ອອກ? ລອງຄິດເບິ່ງ ຄົນທີ່ຕາຍ ອາດຕະມາໄດ້ວ່າ ມັນມີພາລະທີ່ຫ່ວງທີ່ໃຍ ມັນກໍເລີຍຖືກນ້ຳຖ້ວມຕາຍ. ທ່ານພະອາຈານ ແມ່ທ່ານບໍ່ຕາຍ ກໍເພາະວ່າອາຈານເພິ່ນຊື້ເຮືອໄວ້ ແລ້ວກໍເລີຍຜູກ ໃຊ້ເຊືອກຜູກເຮືອໃສ່ກັບເສົາບ້ານໄວ້. ບ້ານຖ້ວມ ຂອງຫາຍໝົດ ຖືກນ້ຳຖ້ວມແລ້ວ ບໍ່ມີທາງຊິອອກ ກໍຜູກເຮືອໃສ່ເສົາເຮືອນໄວ້ ກໍນັ່ງເທິງເຮືອບາດ ໂທໄປບໍ່ຕິດບາດ ຫ່ວງໃຍຫຼາຍ ກໍເລີຍເວົ້າກັນບາງສອງສາມມື້ ທ່ານພະອາຈານ ຜົມໄມ່ໄຫວແລ້ວ ຜົມຈະໄປຈຳພັນສາ ຜົມຈະໄປຕັ້ງວັດໃໝ່ ແຕ່ຜົມກໍຈະໄປຢູ່ໃກ້ໆບ້ານກັບແມ່ ແມ່ຜົມຄົນດຽວ ຜົມເປັນຫ່ວງແມ່ ຜົມສ້າງວັດມາປະມານ 10 ໄຮ່ ສາລາກໍມີ ກຸຕິກໍມີ ຜົມມອບໃຫ້ທ່ານພະອາຈານ ເຜື່ອມີລູກສິດມາຢູ່ໃຫ້ຜົມດ້ວຍ. ເວົ້າກັນ ກໍໄດ້ຮັບເພິ່ນ ມື້ວັນທີ 3 ມັນກໍຊິໃຫ້ລູກສິດໄປຢູ່ ໃຫ້ເພິ່ນໄປປາກໃຕ້. ນີ້ເພາະເຫດຫຍັງແມ່ອອກ? ອາດຕະມາໄດ້ວ່າ ກຳຂອງສັດ ຊິໄປໂທດຄົນອື່ນບໍ່ໄດ້ ໂທດຄົນນັ້ນຄົນນີ້ບໍ່ໄດ້ ຕ້ອງໂທດເຈົ້າຂອງແມ່ອອກ ໂທດເພາະກຳເຈົ້າຂອງ. ອາດຕະມາມາທົບທວນ ທົບທວນໃນການທີ່ມະນຸດເຮົາ ສາໂລກທັງຫຼາຍທັງປວງ ກວ່າຈະໃຫຍ່ມາເປັນຊາວໄຮ່ຊາວນາ ຫຼືວ່າເປັນພໍ່ຄ້າພໍ່ຂາຍ ຫຼືວ່າເປັນຜູ້ກະເສດຕະກອນ ພະແນກເຮັດຫຍັງກໍແລ້ວແຕ່ຍາດໂຍມ. ຢ່າງເຊັ່ນ ອາດຕະມາເອົາເປັນຕົວຢ່າງ ກວ່າຊິໄດ້ມານັ່ງຕົງຈຸດນີ້ ປ.3 ປ.4 ຮູ້ຈັກຫາກິນແລ້ວເດ້ ປ.2 ປ.3 ປ.4 ເພາະວ່າອາດຕະມາຈົບ ປ.4 ອາດຕະມາກໍມາບວດເປັນສາມະເນນ 2 ປີ ບວດເປັນສາມະເນນ 2 ປີ ແລ້ວກໍມາເຂົ້າໂຮງຮຽນສັງຄົມອີສານ ກໍບໍ່ໄດ້ຂ້າສັດຕັດຊີວິດຫຍັງ ຈົນໄດ້ເກນທະຫານ ຈົນໄດ້ມາບວດເປັນພະ ມັນກໍບໍ່ໄດ້ຂ້າສັດຕັດຊີວິດ ໄດ້ຂ້າສັດຕັດຊີວິດຕັ້ງແຕ່ ປ.2 ປ.3 ປ.4 3 ປີ ເປັນຫຍັງວະ? ບໍ່ຝຶກ ຝຶກນຳຜູ້ໃດ? ຝຶກນຳພີ່ຊາຍ ການຝຶກວ່າ ຂໍໂທດເຖາະ ມະນຸດເຮົານີ້ມັນມີຄວາມສະຫຼຽວສະຫຼາດກວ່າສັດເດຍລະສານ ຫາວິທີກິນເຂົາ. ໜຶ່ງ ອາດຕະມາເລື່ອງນີ້ເດີ ເອົາມາປຽບທຽບ ຂໍໂທດເຖາະ ໜ້ານີ້ກ່ຽວເຂົ້າແລ້ວ ອາດຕະມາຈັ່ງວ່າ ເຄີຍເວົ້າໄວ້ວ່າ ຄິດຮອດຜູ້ຕາຍເສຍດາຍຜູ້ຍັງເດ້. ອົງແລກອາດຕະມາເດີນຈົງກົມຢູ່ປ່າເຟືອງໄຮ່ນາ ເດີນຈົງກົມຢູ່ ເພິ່ນເທດ ຮອດພວກເຮົາ ອາດຕະມາກໍມາສ່ອງເບິ່ງ ໂອ້ ຍັງຫຼາຍຢູ່ດອກ ບໍ່ມີແຕ່ເກົ້າອີ້ດອກ ເພິ່ນຊິເຫຼືອໃຫ້ເຮົາເທດຢູ່ຕິ ຊິມີຜູ້ຟັງເຮົາຢູ່ຕິ ຄິດໄວ້ໃນໃຈຕີ 3 ເອົາເຄິ່ງທອງມາຮ່ອນ ກໍຄົງຊິເຫຼືອຢູ່ຕິ ຄິດໄວ້ບາດ ອາດຕະມາໄປເດີນຈົງກົມບາດ ຈຳພວກເພິ່ນບໍ່ມາຟັງ ເປັນຫຍັງ? ໄດ້ໜູຢູ່ທົ່ງນາ ວ່າ ອາດຕະມາເລີຍວ່າ ໂອ້ຍເນາະ ກໍແມ່ນໂພດມັນເຫຼືອ. ນີ້ລະແມ່ອອກ ອາດຕະມາເລີຍມາຄິດບາດ ຄິດຫຍັງແມ່ອອກ? ໜ້ານີ້ ອາດຕະມາດອກເດີ ຫຼັງກ່ຽວເຂົ້າແລ້ວ ໄດ້ໄຟກາງຄືນ ເປັນເປົ້າເປັນໂພງ ກາງເວັນມາໄປລ້ຽງຄວາຍລ້ຽງງົວ ແມ່ອອກ ຊິມີຫຍັງແດ່ແມ່ອອກ? ຕານີ້ຫາກິນ ຂາເປັນຜູ້ຍ່າງ ຕາເປັນຜູ້ຫາ ຫາໄປແລ້ວເຫັນຮູໜູ ເຫັນຮູໜູກໍຂຸດຮູໜູ ຂຸດໄປບໍ່ທົ່ວບໍ່ເຖິງກັບປັນຍາຂອງມະນຸດ ຫາແປວມັນຢູ່ໃສ ຫາກໍຟຽງ ຫາຕໍຟຽງ ປຸ້ມໃສ່ກັນກໍໄປຂັດແປວໜູ. ເຄີຍມີບໍ່ຢູ່ນີ້? ໂຕນີ້ມີເດ້ນີ້. ເຮັດຈັ່ງໃດແມ່ອອກ? ຕັກນ້ຳມາ ມາໃຫ້ຮູໜູ ລາວບໍ່ຄິດວ່າລູກເຂົາຢູ່ໃນຫັ້ນ ລາວບໍ່ຄິດວ່າຜົວເຂົາຢູ່ຫັ້ນ ລາວບໍ່ຄິດວ່າເມຍເຂົາຢູ່ຫັ້ນ. ໃຫ້ແລ້ວຍັງບໍ່ແລ້ວ ໄດ້ຄ້ອນມາ ໄດ້ລອງເທົ້າມາ ຜູ້ໜຶ່ງໄປຕັກນ້ຳມາ ມັນບໍ່ທັນໄດ້ເຕັມ ເຫັນແຕ່ນ້ຳມັນປອກແປກ ປອກແປກ ປອກແປກ ມັນກຳລັງຊິອອກມາ. ບໍ່ຄິດວ່າເຂົາກຳລັງຊິເກ່ຍລູກອອກມາ ບໍ່ຄິດວ່າເຂົາຊິຊວນເມຍເຂົາອອກມາ ຈ້ອງຕາ ເຮັດຈັ່ງໃດບອກ ໂຜ່ເຂົ້າມາປັບ ບໍ່ຈັກລອງເທົ້າ ບໍ່ຈັກຄ້ອນ ຕີປຸບປັບ ປຸບປັບ ປຸບປັບເຂົ້າ ແມ່ອອກ ຄິດແຕ່ວ່າກູໄດ້ກ້ອຍ ຄິດວ່າກູໄດ້ຂົ້ວແລ້ວ ຄິດວ່າກູໄດ້ຕົ້ມແລ້ວ ລາວບໍ່ສຸດສົງສານເມດຕາ. ອາດຕະມາສັງເກດເບິ່ງ ໜູມັນອອກມາຈາກຮູນີ້ ມັນເກ່ຍລູກອອກມານຳ ເກ່ຍລູກອອກມານຳເດ້. ມັນເປັນຫຍັງບໍ່ຮູ້ຈັກວ່າ ມັນເປັນຊຶມໆຢູ່ ລູກມັນຕິດໂຕກັບແມ່ມັນອອກມາ ກັບພໍ່ມັນອອກມາແມ່. ອາດຕະມາກໍ ໂອ້ຍ ບໍ່ຈັກລອງເທົ້າ ບໍ່ຈັກຄ້ອນ ບໍ່ຈັກແສ້ ຕີຕັບຕຸບຕັບ ມັນກໍກຽດຄິງນິ່ງແລ້ວ ບໍ່ເຫຼືອແລ້ວວ່າ ພຸ້ນແລ້ວວ່າ ໄປລອກໜັງ ໄປຂົ້ວ ໄປອ່ອມ ໄປຕັກນ້ຳອ່າງຫຍ້າ ແຊບໆໆໆ ລາວບໍ່ຄິດວ່າເຈົ້າຂອງຊິຖືກນ້ຳຖ້ວມຈັກເທື່ອ ລາວບໍ່ຄິດວ່າເຂົາຊິຕີຫົວເຮົາຈັກເທື່ອ ລາວບໍ່ຄິດວ່າເຂົາຊິຂົ້ວເຮົາ ອ່ອມເຮົາຈັກເທື່ອ. ກໍໄດ້ມານັ່ງສະມາທິວ່າ ໂອ້ຍ ຜົນແຫ່ງກຳທີ່ເຂົາຖືກນ້ຳຖ້ວມ ກໍເພາະວ່າເຂົາເອົານ້ຳໄປໃຫ້ຮູໜູ ກໍໄດ້ວ່າ ພາວະນາໄປ ຊາດນີ້ບໍ່ໄດ້ເຮັດ ຊາດກ່ອນເຂົາໄດ້ເຮັດ ແມ່ນບໍ່? ຊາດນີ້ເຂົາບໍ່ໄດ້ເຮັດ ແຕ່ວ່າຊາດກ່ອນເຂົາໄດ້ເຮັດ. ມັນເປັນກົງກຳກົງກຽນກັບ ເໝືອນກັບຫຼວງພໍ່ທ່ານເທດບອກວ່າ ເຂົາຫິມາໄລມັນໃຫຍ່ປານໃດ ເຂົາຄິດຊະກູດມັນໃຫຍ່ປານໃດ ກະດູກເຮົານີ້ທ່ອນແລ້ວທ່ອນອີກ ລວມແລ້ວລວມອີກ ທີ່ເຮົາກັບໄດ້ເກີດ ເກີດໄດ້ແກ່ ແກ່ໄດ້ເຈັບ ແກ່ໄດ້ຕາຍຢູ່ນີ້ ກັບໄປກັບມາເກີດຢູ່ນີ້ ກະດູກໄປທ່ອນໃສ່ກັນ ເປັນປຽບທຽບເຂົາຫິມາໄລ ຍັງນ້ອຍກວ່າທີ່ຍາດໂຍມ ຍັງນ້ອຍຢູ່ເດ້ນະ ກະດູກຕາຍລວບລວມກັນເດ້ ທີ່ເຮົາເກີດມາເປັນຄົນນີ້ລະ ຂ້າແລ້ວຂ້າອີກ ແກງແລ້ວແກງອີກ ຕົ້ມແລ້ວແກງອີກ ແຊບແລ້ວແຊບອີກຢູ່ນີ້ ນີ້ລະ ອາດຕະມາ ຜົນແຫ່ງກຳ. ບາງຄອບຄົວລູກຕາຍດ້ວຍ ບາງຄອບຄົວ ທັງພໍ່ທັງແມ່ຕາຍນຳ ບາງຄອບຄົວພໍ່ແມ່ເຫຼືອລູກຕາຍ ມີມາກມາຍກ່າຍກອງ. ອາດຕະມາກໍໄດ້ວ່າຜົນແຫ່ງກຳ ມັນບໍ່ເຫຼືອແຄ່ນັ້ນບາດ ຂໍໂທດເຖາະ. ຕໍ່ໄປນີ້ ຫຼັງຈາກຕໍຟຽງມັນລົ້ມ ຂຽດບັກແອ ຂຽດຕາໂມ ຂຽດຕາຄຳ ໄມ່ອອກ ມັນອອກ ມັນບໍ່ແມ່ນຊັ້ນ ເພາະມັນໄປຈັບມາກິນຢ່າງດຽວ. ຂໍໂທດເຖາະ ບ້ານອາດຕະມາເດ້ ໄດ້ແພແງ່ງມາຈັບຄົນລະມຸມ ລາກໄປນຳຕໍຟຽງ ໄມ່ອອກ ມັນບໍ່ແມ່ນໄດ້ໜ້ອຍໆເດ້ບາດ ທາງໃດເປັນ ທາງໜ້າຈະດ້ວຍຕໍ່ເຂດຂະເໝນພຸ້ນ ເອົາມາຕ້ອມໃສ່ກັນ ມັນຫຼາຍໂຕກໍເລີຍບໍ່ໄດ້ຫັກຂາມັນໄປ ຫາຄຸ ຫາກະລະມັງ ເອົານ້ຳໃສ່ ສະຫຼາດແທ້ໆ ແນວໃດມັນຊິບໍ່ເອົາໂຕລອດ ເທໃສ່ປຶບ ວ່າຊັ້ນ ເອົາໄປຂາຍ ແມ່ອອກ ກໍລອງເບິ່ງຕິລະ ເຮົາເຮັດແຕ່ລະເທື່ອ ລູກເຂົາຢູ່ຫັ້ນ ຜົວເຂົາຢູ່ຫັ້ນ ເມຍເຂົາຢູ່ຫັ້ນ ເຮົາບໍ່ໄດ້ຄິດ ຂໍຢ່າງດຽວຄືໄດ້ ນີ້ກຳ. ອີກແນວໜຶ່ງວ່າ ໃກ້ຊິລົງໄຮ່ລົງນານີ້ແລ້ວ ໃບມະຂາມມັນອ່ອນ ຂໍໂທດເຖາະ ແມງກີນູນນ້ອຍອອກ ອາດຕະມານີ້ແຫຼະຜູ້ໜຶ່ງ ເຮັດຫຍັງແມ່ອອກ ໄດ້ຫຍັງບາດ ໄດ້ຫຍັງ ໄດ້ສາດ ບໍ່ແມ່ນປູນອນເດ້ ໄປປູໃຕ້ຕົ້ນມະຂາມ ແລ້ວກໍຍັງຕີນທຳ ຕີນຢຽບ ກັນຕົ້ນມະຂາມ ລູກມັນ ແມ່ມັນ ແມງກີນູນນ້ອຍ ແມງກີນູນໃຫຍ່ ແມງກຸດກີ ໂພກລົງມາໃສ່ສາດ ແມ່ນບໍ່? ເຮັດຈັ່ງໃດກໍຕ້ອມສາດ ຈັບຄົນລະມຸມ ກໍເອົານ້ຳໃສ່ຄຸ ເທໃສ່ຄຸ ຄົນໃສ່ກັນ ບໍ່ໃຫ້ມັນບິນອອກ ໄປຮອດຕົ້ມກ່ອນ ຕົ້ມໝໍ້ຂຶ້ນ ບໍ່ໃສ່ນ້ຳບາດ ລອງເບິ່ງຕິ ໄດ້ແມ່ອອກ ອາດຕະມາວ່າ ໝວດເກີດອັກຄີໄຟ ໝວດທີ່ເຂົາຕາຍກັນພ້ອມກັນເປັນກຸ່ມເປັນຄົນ ກໍເພາະເຫດນີ້ລະ ເປັນກົດແຫ່ງກຳຂອງຄົນທີ່ເຮົາໄດ້ເກີດຂຶ້ນມາ ຍາດໂຍມເອີຍ. ເພາະສະນັ້ນ ລ້ວນແລ້ວແຕ່ເຮົາມາໃຊ້ກຳ ເຮັດຈັ່ງໃດແລ້ວບາດຊິທົດແທນກຳ ຈັ່ງວ່າເຮົາມາປະຕິບັດທຳ ຈັ່ງວ່າທ່ານເຈົ້າຄຸນ ຫຼວງພໍ່ເຈົ້າຄຸນເພິ່ນມີຄວາມເມດຕາຕໍ່ເຮົາ ເພື່ອເຮົາຈະໄຖ່ຈະຖອນ ເພື່ອຈະຕອບບຸນຄຸນເຈົ້າກຳນາຍເວນ ຈາກກຳໜັກກໍພໍໃຫ້ເປັນກຳເບົາ ຈາກກຳເບົາກໍພໍໃຫ້ມັນເບິດກຳ. ແຕ່ວ່າຜູ້ລາງຄົນແມ່ນຊິມາເວົ້າຢູ່ນີ້ສາມຄັ້ງແລ້ວນະ ອາດຕະມານີ້ ກໍຈັ່ງວ່ານັ່ງຢູ່ນີ້ກໍຄົງຈະຄົນແປກໜ້າມາຈາກທາງອື່ນ ບໍ່ມີໝ່ອງຊິນອນ ໝ່ອງເພິ່ນມີໝ່ອງນອນ ເພິ່ນກໍຄົງຈະກັບບ້ານເພິ່ນແລ້ວ. ມືກ່າຍໜ້າຜາກ ປ່ອຍໂອກາດ ປ່ອຍເວລາຜ່ານພົ້ນໄປຊື່ໆ. ຖ້າຫາກວ່າບ້ານເຮົາບໍ່ມີຫຼວງພໍ່ເຈົ້າຄຸນ ເຮົາກໍຊິບໍ່ມີກິດຈະກຳ. ການມີກິດຈະກຳຢ່າງນີ້ດີທີ່ສຸດເດ້ຍາດໂຍມ. ຂໍໂທດບ້ານອາດຕະມາ ຕັ້ງແຕ່ອາດຕະມາບວດເຂົ້າມາໄດ້ 10 ພັນສາ ຕັ້ງ 1 ພັນສາ 2 ພັນສາ 3 ພັນສາ ກໍຮູ້ຢູ່ວ່າອາດຕະມາເປັນບ້ານທີ່ຜີດຸ ຜີຮ້າຍ ຜີຮຽນ ແມ່ອອກ. ເຫດໃດແມ່ອອກ? ເກົ້າເຫດ ເພາະວ່າເປັນຫຍັງຈຶ່ງເປັນຈັ່ງຊັ້ນ? ເພາະວ່ານັ້ນມີຜີ ກໍເພາະວ່າຄົນເຮົາບໍ່ມີສິນ. ບ້ານມີຜີ ຄົນເຮົາບໍ່ມີສິນ ບໍ່ມີກຳແພງ ບໍ່ມີຮົ້ວຂວາງກັ້ນ. ເປຕະຍາດທັງຫຼາຍທັງປວງທີ່ເຂົ້າມາໃນໝູ່ບ້ານ ທິດທັງສີ່ທັງແປດ ເພາະວ່າຫຍັງ? ໜຶ່ງ ບ້ານກິນເຫຼົ້າ ບ້ານຂ້າ ຂ້າຫຍັງແມ່ອອກ? ຖ້າວ່າທຳບຸນອັດຖະ ທຳບຸນກະຖິນ ທຳບຸນຜ້າປ່າ ຈະໜີຈາກການຂ້າບໍ່ໄດ້ ຕ້ອງຂ້າຢ່າງດຽວ ມັນຈັ່ງຊິໄດ້ກິນ. ຂ້າຫຍັງແມ່ອອກ? ຂ້າຄວາຍ ຂ້າງົວ ຂ້າໝູ. ໂຕໜຶ່ງກໍບໍ່ພໍກິນ ສອງໂຕກໍບໍ່ພໍກິນ ຕ້ອງສອງໂຕ ສາມໂຕ ສີ່ໂຕ ບ້ານເຈັດທັງ 10 ຫຼັງຄາເຮືອນ ກິນມຸມໆມາມໆ ກິນບໍ່ຈີ່ ກິນບໍ່ຕົ້ມ ກິນບໍ່ຜ່ານໄຟ. ອາດຕະມາກໍສົມເພດເວທະນາ ຈັ່ງວ່າກັບເມືອບ້ານ ອາດຕະມາກໍບໍ່ຄ່ອຍຖືກຈະລິດນິໄສ ເພາະວ່າເຮົາມາຝ່າຍນີ້ ແລ້ວວ່ານີ້ແມ່ອອກ ມັນກໍບໍ່ມີແຄ່ນັ້ນ. ຖ້າວ່າກິນເຫຼົ້າເມົາສຸລາ ຖ້າວ່າຫຼິ້ນໂບກໄພ້ໄຮໂລກໍແມ່ນເບິດ ແມ່ນທຸກແນວ. ແຕ່ວ່າທຸກສິ່ງທຸກຢ່າງ ຄົນບໍ່ມີລັດຕະນະໄຕ ເພິ່ນບອກວ່າກ່ອນຊິກິນໃຫ້ຮູ້ຈັກທານ, ກ່ອນຊິອອກຈາກບ້ານໃຫ້ມີສິນ, ກ່ອນຈະນອນໃຫ້ພາວະນາ. ບໍ່ມີຈັກຢ່າງ. ຍາມມື້ເຊົ້າມາພະໄປບິນທະບາດ ຂໍໂທດເຖາະ ກໍຄິດວ່າເຂົາມີພໍ່ຢູ່ດອກ ເຂົາມີແມ່ຢູ່ດອກ ພະທີ່ບິນທະບາດ ເຂົາບໍ່ໄດ້ຫົວຊາ. ຫົວຊາແຕ່ຍາມໃດບັດ? ຫົວຊາແຕ່ຍາມພໍ່ຕາຍແມ່ຕາຍ ຈຶ່ງນິມົນພະມາສວດກຸສະລາທຳມາ ມາສັກກະນິດຈາ ວັດຕະສັງຂາລາ ຊິໄດ້ສົນໃຈແຕ່ເລື່ອງຍາມຕາຍ. ແຕ່ຍາມຕາຍນັ້ນບັດ ໄດ້ບຸນບໍ່ແມ່ອອກ? ບໍ່ໄດ້. ເພາະວ່າຫຍັງ? ຄວາຍຕາຍ ງົວຕາຍ ໝູຕາຍ ກໍເຮັດຈັ່ງເລື້ອຍໆເປື່ອຍມາ ຈັ່ງວ່າຜີນອກບ້ານ ຜີເປົ້າ ຜີໂພງ ຜີບູຕາ ຜີເຈົ້າຫ່າ ຜີພູເຂົາ ຜີໂພນ ຜີຕົ້ນໄມ້ ເຂົ້າໃນຫັ້ນເບິດບາດ. ເມື່ອເຂົ້າໃນຫັ້ນເບິດ ກໍເກີດຄວາມເດືອດຮ້ອນຕ່າງໆນານາ ເຂົາກໍບໍ່ຮູ້ດອກ ມັນເຂົ້າໄປເພາະເຫດ. ອາດຕະມາໄດ້ມາຢູ່ວັດປ່າພູມິນທອງ ກໍໄດ້ວ່າ ບ້ານນີ້ມັນບໍ່ເຄີຍປົວບ້ານ ມັນບໍ່ເຄີຍໄດ້ຟັງເທດ ແລ້ວກໍບ້ານນີ້ບໍ່ເຄີຍໄດ້ທຳບຸນສັງຄະທານ ອຸທິດບຸນ ບໍ່ເຄີຍພໍ້ພະເຈົ້າພະສົງ ດ້ວຍຄວາມເມດຕາ ອາດຕະມາໄດ້ນິມົນຄູບາອາຈານ ທັງໆທີ່ຊາວບ້ານບໍ່ຕ້ອງໃຫ້ລົງທຶນຫຍັງ ພໍໃຫ້ເຫັນໜ້າພະ ພໍໄດ້ເຫັນພະ ພໍໄດ້ໃສ່ບາດໃຫ້ພະ ມີສ່ວນໜຶ່ງ ເຂົ້າປັ້ນໜຶ່ງ ອາຫານກ້ອນໜຶ່ງ ຫຼືມີໂອກາດວາສະໜາມາຟັງເທດ ຜູ້ຫູແຈ້ງຕາໃສ ພໍຮູ້ຈັກປະຕິປະທາວ່າພະເຈົ້າພະສົງເພິ່ນມີໜ້າທີ່ຫຍັງ. ອາດຕະມາໄດ້ນິມົນຄູບາອາຈານໄປ ປີແລກກໍມີຄຳ ຫຼາຍສິ່ງຫຼາຍຢ່າງ ຈັກເວົ້າຈັ່ງໃດ ເທດກໍມີແຕ່ເວົ້າຊື່ໆເວີຍ ວ່າຊັ້ນ. ເອົາພະມາ ອາດຕະມາວ່າພະເພິ່ນຊິໄປເທດໃຫ້ຟັງເດີ ກໍຟັງເທດບໍ່ເປັນປີແລກ ແມ່ອອກ ແລ້ວກໍມາເຊີນເຂົາເຈົ້າມາທຳບຸນທຳທານ ກໍມາຕອນເຊົ້າ ຜູ້ມາກໍມາ ຜູ້ບໍ່ມາກໍບໍ່ມາ ປີແລກ. ປີທີສອງມາກໍ ມັນໄດ້ສ່ຳນີ້ກໍຍັງດີ. ອາດຕະມາປີທີສອງກໍນິມົນໄປອີກ ໃຫ້ເຕົ້າກັນໂຮມກັນ ໂປໂລໂປຂາວ ບອກຊາວບ້ານໃຫ້ມາທຳບຸນຜ້າປ່າກັບພະສຸປະຕິປັນໂນ ຜູ້ປະຕິບັດດີ ປະຕິບັດຊອບ ປະຕິບັດເພື່ອພົ້ນຈາກທຸກເດີ. ອາດຕະມາກໍອຸໂລໂປເກົ່າ ບໍ່ມີຫຍັງມາກມາຍດອກ ຕາມກຳລັງສັດທາຊິຜູກດວງ ຕໍ່ດວງຊະຕາໃຫ້ຊາວບ້ານ ເພາະຊາວບ້ານເຮົານີ້ຜີເຂົ້າເຈົ້າຊົງ ມັນແທບທຸກຄອບຄົວເຮືອນ ເພື່ອກັນຜີປອບ ຜີປອບ ຜີໂປ່ງ ຄົນບ້ານເອົາຜີມາອ້າງ ບາດຢ້ານ ບາດຢ້ານເດ້ ເຂົ້າມາວັດ ເຂົ້າມາຫຍັງບາດ ເຂົ້າມາຄືຕາມຈຸດປະສົງອາດຕະມາ ກໍໄດ້ຫັດໃຫ້ເຂົາເຈົ້າ ເທດໃຫ້ເຂົາເຈົ້າຟັງ ປີແລກເທດໃຫ້ເຂົາເຈົ້າຫຼາຍກັນ ເຂົາບໍ່ຟັງ ປີທີສອງກໍເລີຍເທດເບາະໆ ແຄ່ສອງກັນສາມກັນກໍເລີກກັນໄປ ຍາມມື້ເຊົ້າມາກໍໃຫ້ເຂົາເຈົ້າມາໃສ່ບາດ ກໍຂໍຢ່າງດຽວຄືງານນີ້ບໍ່ໃຫ້ມີຂ້າຄວາຍ ຂ້າງົວ ຂ້າເປັດ ຂ້າໄກ່ ຢາກໄດ້ໄປເອົາຢູ່ຕະຫຼາດ ຢາກໃຫ້ຄູບາອາຈານເພິ່ນກົບເພິ່ນສັນ ກໍປະໂອໂລໂປເຂົ້າໄປ ໄດ້ເວີຍ ປາກົດໄດ້ແມ່ອອກ ໄດ້ປີທີສອງ ຜູ້ຕັ້ງໂຮງທານກາແຟກໍກິນກາແຟກັນ ຕັ້ງໂຮງທານອາຫານກໍກິນອາຫານກັນ ແລ້ວກໍເອົາບໍລິວານຍາດໂຍມທັງຂອນແກ່ນໄປຮ່ວມເຮັດເປັນຕົວຢ່າງເຂົາເຈົ້າໄປເຮັດ ປີທີສອງໄດ້ ປາກົດວ່າບາດແມ່ອອກ ຂໍໂທດເນາະ ຜີຊົງ ຜີເຂົ້າເຈົ້າຊົງບາດ ໂອ້ຍ ຈັກແມ່ນພາກັນເຮັດຫຍັງດອກ ຂ້ອຍຊິເຂົ້າໃນບ້ານ ຂ້ອຍກໍເຂົ້າບໍ່ໄດ້ ອອກຮ້ອນອອກລົນ ໂຕລົນໂຕໄດ້ ມັນໄປເຂົ້າຄົນທີ່ບໍ່ເຂົ້າຫາພະບາດ ແມ່ອອກ ຄົນທີ່ບໍ່ມາຫາວັດ ຄົນທີ່ບໍ່ຍິນດີນຳອາດຕະມາ ຫຼັງຈາກ ຈັກມັນເຮັດຫຍັງວ່າຊັ້ນ ພາກັນເຮັດຫຍັງໂລດ ພາກັນເອົານ້ຳລ້າງຖະໜົນຫົນທາງ ບໍ່ຈັກໜາມໜໍ່ ອ້ອມບ້ານອ້ອມເຮືອນຢູ່ ຊິເຂົ້າບ້ານໃດກໍເຂົ້າບໍ່ໄດ້ເວີຍວ່າຊັ້ນ ລຳບາກແສນສາຫັດຕັ້ງແຕ່ນີ້ມາວ່າຊັ້ນ ຈັກເປັນຈັ່ງໃດໝວດໝູ່ເຈົ້າ ມຶງ ກູຊິເອົາມຶງຄັກໆວ່າຊັ້ນ ຜີໄປເຂົ້າຊົງແໝ ວ່າເຂົ້າບ້ານບໍ່ໄດ້ ເຫັນບໍ່? ກໍເພາະເຫດນີ້ລະແມ່ອອກເຮົາ ນີ້ຫຼວງພໍ່ເຈົ້າຄຸນເພິ່ນມາເຮັດນີ້ ຄືກັນເດ້ແມ່ອອກ ໜຶ່ງ ຄົນທີ່ກຳໜັກ ກໍຂໍໃຫ້ເປັນກຳເບົາຂຶ້ນມາ ຄົນທີ່ກຳເບົາກໍຂໍໃຫ້ເບິດກຳຊະ ນີ້ລະຫຼວງພໍ່ເພິ່ນເມດຕາ ຕັ້ງວ່າມື້ນີ້ບ້ານເຮົາເຫຼົ່າຈັນມີບໍ່? ບ້ານໜອງສິມມີບໍ່? ຊິມີແຕ່ເມືອງຂອນແກ່ນ ໂຄລາດ ອາດຕະມາວ່ານີ້ລະ ອາດຕະມາກໍໄດ້ເຄີຍບອກໄປວ່າ ໂອ້ຍ ກໍແມ່ນຄິດຮອດຜູ້ຕາຍເດ້ ເປັນຫຍັງຈັ່ງຮອດຜູ້ຕາຍ? ຄິດຮອດພີ່ ຄິດຮອດນ້ອງ ຄິດຮອດປູ່ ຄິດຮອດຍ່າ ຊິບໍ່ມີໂອກາດຊິໄດ້ມາຟັງເທດແບບນີ້ ບໍ່ມີໂອກາດຊິມາໃສ່ບາດແບບນີ້ ບໍ່ມີໂອກາດຊິທຳກິດຈະກຳໂດຍການປາສະຈາກການຂ້າສັດຕັດຊີວິດແບບນີ້. ຕັ້ງແຕ່ກ່ອນນີ້ ເຮັດບຸນຫຍັງຂຶ້ນມາກໍຕ້ອງຂ້າ ເຮັດບຸນຫຍັງຂຶ້ນມາຕ້ອງມ່ວນ ເຮັດບຸນຫຍັງມາກໍຕ້ອງຫຼິ້ນ ຕ້ອງທ່ຽວ ຕ້ອງສະໜຸກເຮຮາເພີດເພີນດ້ວຍການກິເລດຕັນຫາ ອະບາຍະມຸກທັງຫຼາຍທັງປວງ ມີຕັ້ງແຕ່ຂີ້ ມີຕັ້ງແຕ່ອຸດຈະລະ ມີຕັ້ງແຕ່ແກບ ມີຕັ້ງແຕ່ຮຳ ບໍ່ມີແນວດີຈັກແນວໃນການທຳບຸນ. ນີ້ລະອາດຕະມາໄດ້ຕາຍຖິ້ມຊື່ໆ ກໍໄດ້ຈັ່ງວ່າຄິດຮອດຜູ້ຕາຍເດ້ ຄືບໍ່ມາພໍ້ຈັ່ງຊີ້. ຫຼວງພໍ່ເຈົ້າຄຸນບໍ່ມາເຮັດ ກໍບ້ານເຮົາກໍບໍ່ມີໂອກາດໄດ້ເຮັດບຸນທີ່ປອດອະບາຍະມຸກ ເຫັນບໍ່? ແຕ່ວ່າ ບ້ານນີ້ກໍເລີຍວ່າ ຊິຫຼາຍຜູ້ຍັງແທ້ເດ້ ຈັ່ງວ່າອາດຕະມາເດີນຈົງກົມໄປ ໂອ້ຍ ຊິຫຼາຍເຈົ້າແທ້ນໍ ບ້ານຂອນແກ່ນ ບ້ານໂຄລາດ ຍາດຕິທຳມາຈາກເກາະທອງ ເພິ່ນມານຸ່ງຂາວຫົ່ມຂາວ ມາຟັງເທດຟັງທຳ ໝວດພວກເຈົ້າຍັງໄປເປັນຜີເປົ້າຜີໂປ່ງ ຍ່ຳໜູຢູ່ພຸ້ນ ໂພກຢູ່ພຸ້ນ ເອົາມັນແມ້ ເອົາມັນແມ້ ເອົາມັນແມ້ຢູ່ພຸ້ນ. ພໍດີບ້ານອາດຕະມາວ່າແຖວນີ້ ຂ້ອຍກິລໍຫຼາຍໆ ແຕ່ແມ່ນບ້ານອາດຕະມາແມ່ນໝົດເດ້ນີ້ ແຕ່ບ້ານນີ້ຍັງມີຄວາມເມດຕາ ຫຼືມັນໃກ້ວັດຫຼວງພໍ່ເຈົ້າຄຸນກໍບໍ່ຮູ້ຈັກ. ອາດຕະມາຕັນຫົວຄ່ຳໄປຍ່າງເບິ່ງ ຂ້ອຍກິລໍຫຼາຍ ນີ້ກໍຍັງມີຄວາມເມດຕາ ພໍຮັກສັດຢູ່ດອກ ອາດຕະມາກໍໄດ້ວ່າ ນີ້ລະຈັ່ງວ່າ ນີ້ຄືຫຼວງພໍ່ເຈົ້າຄຸນມີຄວາມເມດຕາຕໍ່ເຮົາ ຢ່າຊິວ່າເພິ່ນມາບຽດບຽນ ມາຂູດມາລີດ ຄົນເຮົາເກີດຂຶ້ນມາຊິເຮັດຫຍັງ? ນັ່ງຢູ່ນີ້ແມ່ອອກເອີຍ ນັ່ງລໍຖ້າມື້ຕາຍຊື່ໆນະ ຫຼືຜູ້ໃດຊິຢູ່ລອດ ຍົກມືຂຶ້ນດູ ຊິລອດບໍ່? ອາດຕະມາບໍ່ມີໃຜລອດຈັກຄົນ. ເມື່ອການທີ່ເຮົາເກີດຂຶ້ນມາລໍຖ້າມື້ຕາຍ ເພິ່ນກໍຍັງບອກໄວ້ໃຫ້ສ້າງບາລະມີ ບໍ່ໄດ້ມີຂ້າຄວາຍຕິ ບໍ່ໄດ້ມີຂ້າໝູຕິ ບໍ່ໄດ້ມີໂລກຫຼິ້ນໂບກການພະນັນຕິ ບໍ່ແມ່ນເດ້ນັ້ນ ມີແຕ່ທາງແຫ່ງຕົກນະລົກ ຕົກເປັນເປດ ຕົກອະສຸລະກາຍໄດ໋ພີ່ນ້ອງ. ສັດເດຍລະສານນັ້ນນະ ທາງແຫ່ງໄປທາງທີ່ບໍ່ດີ. ນີ້ເຮົາມາສ້າງບາລະມີ ທານະບາລະມີ ມັນບໍ່ເຫຼືອບ່າກໍແລ້ງນາ. ປີໜຶ່ງ ຫຼືວ່າເດືອນໜຶ່ງ ມີໂອກາດໄດ້ມີຈັ່ງຊີ້ ຂຸດຫົວເລົາເກົາຫົວຫຍ້າ ເຮົາມ້ຽນມັດອັດຫີເກັບ ເຂົ້ານ້ຳຕຳປາເຫຼືອສ່ວນເຫຼືອອອກມາ ສະເລ່ຍເຈຍຈານອອກມາ ເຮົາບອກໄວ້ວ່າ ເຮົາມາທານໃຫ້ເນື້ອນາບຸນ ອັນໜຶ່ງເພິ່ນບອກໄວ້ ເມື່ອໄດ້ມາເພິ່ນວ່າແບ່ງສີ່ສ່ວນ ສ່ວນທີໜຶ່ງຄືໃຫ້ຝັງດິນໄວ້ ຝັງໄວ້ ຝັງດິນໄວ້ກໍຄືມາບໍລິຈາກທານ ທານກໍລຽກການທານ ເຮົາທານໝ່ອງໃດຊິໄດ້ບຸນຫຼາຍ ເຮົາທານໝ່ອງໃດຊິໄດ້ອານິສົງຫຼາຍ ເຮົາກໍນັ່ງຫຼັບຕາເບິ່ງ ເປັນຫຍັງຈຶ່ງລຽກໝ່ອງທານ ເປັນຫຍັງຈຶ່ງລຽກໝ່ອງເຮັດນາ ນາດິນແຮ່ ນາປ່າຫຍ້າຄາ ນາປ່າຫຍ້າເພັກ ນາສິ່ງເຫຼົ່ານັ້ນເຂົາເອີ້ນວ່າ ທີ່ມີເມລັດພືດທີ່ເຕັມປ່ຽມດ້ວຍພືດພັນທັນຍາຫານທີ່ສົມບູນແບບ ໃສ່ດ້ວຍຢາໂຄລິດອກໂຄລິລານ ໂດຍການທີ່ບໍ່ມີມົດມີແມງກະຊ່າງ ແຕ່ເຮົາໄປຫວ່ານລົງໄປນາຂີ້ຫີນແຮ່ ນາປ່າຫຍ້າຄາ ນາປ່າຫຍ້າເພັກ ຝົນຕົກດີປານໃດກະຊ່າງ ຊິງອກງາມມາປານໃດກະຊ່າງ ກໍບໍ່ສາມາດເກັບກ່ຽວໄດ້ເຕັມເມັດເຕັມໜ່ວຍໄດ້ ເພາະວ່າຫຍັງ? ເພາະວ່າມັນເປັນນາຂີ້ຫີນແຮ່ ນາປ່າຫຍ້າຄາ ນາປ່າເພັກ ບໍ່ສາມາດທີ່ເກັບກ່ຽວເປັນເມັດເປັນໜ່ວຍ. ປຽບທຽບກັບພະເຈົ້າພະສົງ ຄູບາອາຈານເພິ່ນ ອາດຕະມາອອນຊອນ ອອນຊອນບ້ານເຫຼົ່າຈັນ ອອນຊອນບ້ານໜອງສິມ ຄູບາອາຈານເພິ່ນເອົາພະສົງອົງສາມະເນນເປັນເນື້ອນາບຸນມາໃຫ້ເຮົາກິນມາທານ ມີກາຍແລະມີໂອກາດໄດ້ມາກາບ ໂອ້ຍ ອາດຕະມາແຕ່ກ່ອນນີ້ຂໍໂທດເດີ ດີໃຈນຳຄູບາອາຈານ ເພິ່ນໄດ້ບວດຕັ້ງແຕ່ນ້ອຍ ເພິ່ນໄດ້ບວດເປັນເຈົ້າຄຸນ ເພິ່ນໄດ້ບວດເປັນເຈົ້າຄະນະຕຳບົນ ເພິ່ນໄດ້ບວດເປັນຄູບາອາຈານ ແລະເປັນມະຫາ ອອນຊອນ ອາດຕະມາແຕ່ກ່ອນນີ້ອອນຊອນເດ້ ເຫັນຜ້າເຫຼືອງອອນຊອນ ຈັ່ງໄດ້ບວດ ອອນຊອນ ແລ້ວວ່າຍາດໂຍມ ອາດຕະມາກໍໄດ້ມາຟັງເທດ ໝວດໝູ່ເຮົານີ້ຍັງບໍ່ຟັງເທດ ຍັງບໍ່ທັນໄດ້ບັນລຸທຳ ຍັງບໍ່ທັນເຫັນທຳໃດ ຟັງມາຫຼາຍກັນແລ້ວ ເປັນຫຍັງຈັ່ງວ່າຈັ່ງຊັ້ນ ກໍເຫັນຢູ່ ເຫັນອອກຈາກບ້ານ ອອກຈາກເຮືອນ ອອກຈາກສະຖານທີ່ ອອກຈາກໄຮ່ຈາກນາ ຊົ່ວໄລຍະຊ້າງຕົບຫູງູແລບລີ້ນ ແຕ່ມັນບໍ່ໄດ້ເຫັນ ບໍ່ເຫັນແທ້ຈິງ ແຕ່ຟັງອົງນັ້ນກໍ ໂອ້ ມ່ວນ ຟັງອົງນີ້ກໍດີ ຟັງອົງນັ້ນກໍເວົ້າຄື ແຕ່ມັນບໍ່ເຫັນທັງຈິດທັງໃຈ ແຕ່ຄົນເຫັນທັງຈິດທັງໃຈ ເທດຫຼາຍກັນແລ້ວ ອາດຕະມາວ່າ ແຕ່ກ່ອນນີ້ອາດຕະມາ ພ.ສ. 2526 ອາດຕະມາຟັງເທດຫຼວງພໍ່ໃຫຍ່ ລູກສິດຫຼວງປູ່ຊາ ສຸພັດໂທ ເໝືອນກັບວັນນີ້ວັນທີ 5 ເພິ່ນເວົ້າເລື່ອງພະຄຸນຂອງພໍ່ຂອງແມ່ ພະຄຸນຂອງພໍ່ຂອງແມ່ເລີດຟ້າມະຫາສະໝຸດ ພະຄຸນຂອງພໍ່ຂອງແມ່ສູງສຸດມະຫາສານ ພະຄຸນຂອງພໍ່ຂອງແມ່ເລີດກວ່າສຸທາທານ ໃຜຈະເທົ່າພໍ່ສັນແມ່ສັນນັ້ນໄມ່ມີ ເພິ່ນກໍອາລຳມະບົດໄປ ຄົນເຮົາເກີດຂຶ້ນມາຢ່າໃຫ້ເສຍຊາດເກີດ ເກີດມາເປັນມະນຸດຢ່າໃຫ້ເສຍຊາດເກີດ ເກີດມາເປັນຄົນຢ່າໃຫ້ເສຍຊາດເກີດ ເກີດເປັນຍິງເປັນເພດທີ່ອາພັບ ບໍ່ສາມາດທີ່ຈະຕອບບຸນແທນຄຸນໃຫ້ພໍ່ໃຫ້ແມ່ຈົບໃນຊາດນີ້ພົບນີ້ໄດ້. ຖ້າເປັນຜູ້ຊາຍກໍສາມາດທີ່ຈະຕອບບຸນແທນຄຸນໃຫ້ພໍ່ໃຫ້ແມ່ຈົບໃນຊາດນີ້ພົບນີ້ໄດ້. ແຕ່ວ່າຜູ້ຊາຍຫັ້ນມີຄວາມປະໝາດ ເພາະວ່າເປັນເພດຊາຍ ເປັນເພດທີ່ແຂງແຮງ ເປັນເພດທີ່ເປັນມະຫາບຸລຸດ ເພິ່ນບອກໄວ້. ເປັນຫຍັງຈັ່ງວ່າເປັນເຊັ່ນນັ້ນ? ອາດຕະມາຟັງເທດກັນນີ້ ອາດຕະມານ້ຳຕາໄຫຼ. ເປັນຫຍັງຈັ່ງວ່ານ້ຳຕາໄຫຼ? ກໍເພາະວ່າເພິ່ນອາລຳມະບົດເລື່ອງພະຄຸນຂອງພໍ່ຂອງແມ່. ປຽບທຽບວ່າພະຄຸນຂອງພໍ່ຂອງແມ່ ຈະເອົາຫຍັງມາປຽບທຽບໄປ ເປັນໄປບໍ່ໄດ້. ມັນຮ້ອຍກືພັນກື ຮ້ອຍໂຍດພັນໂຍດ ພະຄຸນນະ. ເອົານ້ຳມະຫາສະໝຸດມາເປັນນ້ຳໝຶກ ເອົາແຜ່ນຟ້າມາເປັນກະດານ ແລ້ວຫໍເຫີນເດີນອາກາດ ຂຽນອາລຳມະບົດ ຂຽນພັນນະນາບຸນຄຸນຂອງພໍ່ຂອງແມ່ ບໍ່ມີທີ່ສິ້ນສຸດ. ຄ່ານ້ຳນົມ ຄ່າອາຫານ ຄ່າເພິ່ນລ້ຽງເຮົາມາ ຄ່າເປັນຄູເປັນອາຈານ ເພິ່ນເປັນເທບພະບຸດເທບພະຍາດາຂອງເຮົາ. ກໍເພາະສະນັ້ນ ບໍ່ມີສິ່ງອື່ນໃດຈະປຽບທຽບໃສ່ໄດ້ກັບພະຄຸນຂອງພໍ່ຂອງແມ່ ບໍ່ມີອີ່ຫຍັງທີ່ປຽບທຽບໄດ້. ກໍເພາະສະນັ້ນ ເຮົາເກີດຂຶ້ນມາຢ່າດູຖູກດູແຄນ ໄດ້ອາຍຸ 7 ປີມາໃຫ້ໄດ້ບວດ ເໝືອນກັບພະລາຫຸນ ບວດມາແລ້ວກໍມີສະຖານທີ່ຝຶກຫັດປະຕິບັດ ໃຫ້ມີຄູມີອາຈານຜູ້ຄອຍບອກຄອຍສອນ. ເມື່ອມາບວດແລ້ວ ພໍ່ແມ່ເຮົາບໍ່ເຄີຍຈຳສິນ ພໍ່ແມ່ເຮົາບໍ່ເຄີຍໃຫ້ທານ ພໍ່ແມ່ເຮົາບໍ່ເຄີຍພາວະນາ ຈັ່ງໃດຈັ່ງໃດ ຖ້າລູກຢູ່ໃນວັດແລ້ວ ແມ່ນຊິເປັນແມ່ທີ່ເກເລ ເປັນແມ່ທີ່ບໍ່ຮູ້ຈັກສິນຈັກທຳ ຈັ່ງໃດຈັ່ງໃດ ພໍ່ແມ່ເຮົາກໍເຂົ້າວັດ. ນີ້ຄືເອີ້ນວ່າເປັນມະຫາບຸລຸດ ເປັນຄົນທີ່ຊັກຈູງໃຫ້ພໍ່ໃຫ້ແມ່ອອກຈາກໝໍ້ນະລົກ. ຈັ່ງວ່າບ້ານເມືອງເຮົາມີຄວາມເປັນຢູ່ ມີເປັນຄວາມເປັນມະນຸດຢູ່ນີ້ ເຮົາເປັນຫຍັງຈັ່ງດູຖູກພໍ່ດູຖູກແມ່? ເປັນຫຍັງຈັ່ງບໍ່ແບ່ງສັນປັນສ່ວນໃຫ້ພໍ່ໃຫ້ແມ່ເຮົາ? ຄືເຂົ້ານ້ຳຕຳປາ ອາຫານຫວານ ເຂົ້າຂອງໃຊ້ຂອງສອຍ. ເພິ່ນວ່າສ່ວນທີສອງ ເພິ່ນບອກໄວ້ໃຫ້ໃຊ້ໜີ້ເກົ່າ. ໃຊ້ຫຍັງໜີ້ເກົ່າ? ຄືພໍ່ຄືແມ່ເຮົາ. ດຽວນີ້ສະໄໝໂຕນີ້ອາດຕະມາສົມເພດເວທະນາຫຼາຍ. ຍຸກນີ້ສະໄໝນີ້ຮັກໝາຫຼາຍກວ່າຮັກແມ່. ແມ່ນີ້ແທບກິນນ້ຳຫູນ້ຳຕາ. ຕື່ນເຊົ້າມາ ຍາມມື້ແລງມາ ບໍ່ມີລູກຜູ້ໃດຊິຊັກຜ້າຊັກແພໃຫ້ແມ່, ບໍ່ມີລູກຜູ້ໃດຊິແຕ່ງກັບເຂົ້າກັບນ້ຳໃຫ້ພໍ່ໃຫ້ແມ່, ບໍ່ມີລູກຜູ້ໃດຊິອາບນ້ຳອາບທ່າໃຫ້ພໍ່ໃຫ້ແມ່ຈັກຄົນ ບາງຄົນນະ. ແຕ່ວ່າບາດນີ້ເປັນຫຍັງບາດ? ໝາເປັນຫຍັງ? ມັນເປັນແມ່ເຮົາຕິ? ໝາມັນເປັນພໍ່ເຮົາຕິ? ເປັນຫຍັງ? ໜ້າໜາວມັນ ໝາມັນຄວນຊິໃສ່ຜ້າກໍໄປໃສ່ໃຫ້ມັນ. ບາດນີ້ໝາມັນບໍ່ຄວນຊິອາບນ້ຳ ກໍໄປອາບໃຫ້ມັນ. ໝາມັນບໍ່ຄວນຊິຖູສະບູ ກໍໄປຖູສະບູໃຫ້ມັນ. ຊ້ຳບໍ່ນຳ ໝາບໍ່ຄວນຊິໄປນອນນຳເຈົ້າຂອງ ກໍເອົາໄປນອນໃຫ້ມັນ. ນີ້ຕິລະ ກໍເລີຍວ່າ ນີ້ລະເອີ້ນວ່າຄົນດູຖູກພໍ່ດູຖູກແມ່ ໄດ້ເອົາສັດເດຍລະສານມາເປັນພໍ່ເປັນແມ່ ໄດ້ເອົາສັດເດຍລະສານມາເປັນຜູ້ມີພະຄຸນຕໍ່ເຮົາ. ກໍເລີຍບອກວ່າ ນີ້ລະອາດຕະມາໄດ້ວ່າ ເຮົາກໍຄວນຈະແບ່ງສີ່ສ່ວນ. ສ່ວນທີໜຶ່ງຄືຝັງດິນໄວ້ ຄືໃຫ້ເນື້ອນາປູນ. ສ່ວນທີສອງກໍມາ ເມື່ອເຮົາໄດ້ມາ ກໍມາແບ່ງໃຫ້ບິດາມານດາຂອງເຮົາ. ແລ້ວມື້ນີ້ວັນນີ້ ຫຼວງພໍ່ເຈົ້າຄຸນເພິ່ນມາເຜີຍແຜ່ພະພຸດທະສາສະໜາ ເປີດໂອກາດໃຫ້ຊາວບ້ານເຫຼົ່າຈັນ ຊາວບ້ານໜອງສິມ ບ້ານໃກ້ຄຽງໄດ້ຍິນຂ່າວ ເປີດໂອກາດໃຫ້ມາຟັງເທດຟັງທຳ. ເປັນຫຍັງຈັ່ງເອົາຂາໄປຫາໄກ່ໜູ? ເປັນຫຍັງຈັ່ງເອົາຕາໄປຫາເບິ່ງໝໍດອງໝໍລຳ? ປີໜຶ່ງມີຄັ້ງໜຶ່ງເພິ່ນມາເທດໃຫ້ຟັງ ເປັນຫຍັງຄືບໍ່ເອົາຕາມາເບິ່ງຄູບາອາຈານ? ເປັນຫຍັງຄືເອົາຫູໄປຟັງສິ່ງທີ່ບໍ່ດີບໍ່ງາມ? ຄືບໍ່ມາຟັງເທດຟັງທຳຄູບາອາຈານ? ເປັນຫຍັງຄືບໍ່ມານັ່ງພຸດທະພຸດໂທ ເບິ່ງຈິດເບິ່ງໃຈ ເບິ່ງພາຍໃນເຈົ້າຂອງ ພິຈາລະນາເຈົ້າຂອງ? ມື້ວານນີ້ກໍຕາຍ ມື້ກ່ອນນີ້ກໍຕາຍ ຕໍ່ໄປກໍຊິເປັນຄິວຂອງເຮົາ. ເຮົາເປັນຫຍັງຄືບໍ່ຮູ້ຈັກລະຈັກເລີກ ບໍ່ຮູ້ຈັກກາລະເທສະ ບໍ່ຮູ້ຈັກການຈັກຍາມ? ປີໜຶ່ງມີຄັ້ງໜຶ່ງ ເຈົ້າຄຸນເພິ່ນພາເຮັດພາທຳ ເສຍສະຫຼະບ້າງຫາຢູ່ຫາກິນ ເສຍສະຫຼະບ້າງເຮົາເຄີຍໄປຫຼິ້ນໄປທ່ຽວ ເສຍສະຫຼະບ້າງເຮົາໄປເຄີຍກິນເຫຼົ້າສຸລາ ມີໄດ້ຄົບໝູ່ເພື່ອນມິດທີ່ບໍ່ດີບໍ່ງາມ. ເຮົາເປັນຫຍັງຄືບໍ່ມາອົດຕາຫຼັບຂັບຕານອນກັບຍາດຕິທຳເຮົາ ຈາກຂອນແກ່ນ ຈາກໂຄລາດ ຈາກບ້ານໄກບ້ານໃກ້ ທີ່ເຂົາມາຮ່ວມມາເບິ່ງເພິ່ນ? ເພິ່ນຫຍັງເຮັດໄດ້ບ້ານເພິ່ນ? ເພິ່ນກໍມີຂາສອງຂາ ມີມືສອງມື ມີຕາສອງຕາເທົ່ານັ້ນຕົວະ. ເພິ່ນກໍບໍ່ດີ ກໍບໍ່ເກີນເຮົາຈັກແນວ. ເພິ່ນຫຍັງຄືເຮັດໄດ້ທຳໄດ້? ເຮົາເຂົ້າມາບໍ່ຕົງໜ້າພະກໍໄດ້ ຢູ່ແຖວໆພຸ້ນ ນຳເກົ້າອີ້ພຸ້ນ ລອງມາຫັດຟັງເບິ່ງກ່ອນດູ. ຟັງເທດຟັງທຳ ເພາະວ່າຫຍັງ? ສິ່ງເຫຼົ່ານີ້ລະຊິເປັນສະບຽງບຸນເຮົາ, ສິ່ງເຫຼົ່ານີ້ລະຊິເປັນຫໍ່ເຂົ້ານ້ຳເຕົ້າເຮົາ, ສິ່ງເຫຼົ່ານີ້ລະຊິເປັນສະພານເຮົາຂ້າມມະຫາສະໝຸດທີ່ກວ້າງໄກ, ມະຫາສະໝຸດເປດ, ມະຫາສະໝຸດອະສຸລະກາຍ, ມະຫາສະໝຸດສັດເດຍລະສານ, ມະຫາສະໝຸດສັດນະລົກ ທີ່ເຮົາບໍ່ຢາກໄປ, ທີ່ເຮົາບໍ່ຢາກຕົກ, ທີ່ເຮົາບໍ່ຕ້ອງການ. ແຕ່ເຮົາເປັນຫຍັງຈຶ່ງໝົກໝຸ່ນດ້ວຍກາມະຄຸນ ກິເລດຕັນຫາ ງໍມືງໍເທົ້າ? ຈັ່ງວ່າອາດຕະມາວ່າ ເສຍຫຼາຍຜູ້ຍັງເດ້. ນີ້ເສຍຫຼາຍຕົງຈຸດນີ້. ເມື່ອໄດ້ມາ ມັນກໍມາແບ່ງອີກບາດ, ແບ່ງໃຫ້ໃຜແມ່ອອກ? ແບ່ງໃຫ້ລູກໃຫ້ເຕົ້າ ໃຫ້ຮູ້ຈັກຄຳວ່າແບ່ງ ອະນຸເຄາະສົງເຄາະເກື້ອກູນແກ່ລູກແກ່ເຕົ້າ. ເມື່ອອະນຸເຄາະສົງເຄາະເກື້ອກູນແລ້ວ ໃຫ້ຮູ້ຈັກບອກເຂົາສອນເຂົາ ເປັນຄູເຂົາ ເປັນພິມຂອງເຂົາ ເປັນຕົວຢ່າງຂອງເຂົາ. ຢ່າພາເຂົາຫຼິ້ນ ຢ່າພາເຂົາກິນ ຢ່າພາເຂົາທ່ຽວ. ລູກເຕົ້າກໍໄດ້ ສອນເຂົາເຈົ້າມັນເປັນ. ສ່ວນທີສີ່ກໍຄືຖິ້ມລົງເຫວ ຄືກິນຢູ່ນີ້. ນີ້ລະຂອງເຮົາທີ່ເຮົາມາເກັບກ່ຽວຂຶ້ນມາ ຂາຍເຂົ້າຂາຍນ້ຳ ຫຼືວ່າຈັບຈ່າຍໃຊ້ສອຍ ມີອາຫານ ເຂົ້ານ້ຳຕຳປາ ອາຫານ ເຂົ້າໜຽວບ້າງ ເຂົ້າເຈົ້າບ້າງ ເອົາມາໃສ່ບາດໃສ່ພົກໃຫ້ຄູບາອາຈານ ປູພື້ນຖານ. ເຮົາມາຟັງເທດບໍ່ໄດ້ກໍມີໂອກາດໃຫ້ທານ, ຖ້າມາໃຫ້ທານບໍ່ໄດ້ກໍມີໂອກາດມາໂດຍການ ມັນຫວງ ມັນຮັກ ມັນຫວງແຫນຈົນເກີນໄປ ຊັບສິນເງິນທອງຂອງພາຍນອກ ຄົນເຮົາສ່ວນມາກມັນຈະເປັນເຊັ່ນນັ້ນ. ເຮົາກໍມາຟັງເທດຟັງທຳໂດຍການທີ່ບໍ່ເສຍເງິນ ບໍ່ເສຍຊັບ ບໍ່ເສຍຊັບສົມບັດອີ່ຫຍັງທັງສິ້ນ. ເພິ່ນບອກວ່າມາຟັງເທດນີ້ອານິສົງຫຼາຍ ຄືອາດຕະມາບອກວ່າ ອາດຕະມາໄດ້ຟັງເທດຫຼວງພໍ່ເພິ່ນ ພະຄຸນຂອງພໍ່ຂອງແມ່ເລີດຟ້າມະຫາສະໝຸດ ອາດຕະມານ້ຳຕາໄຫຼ. ຫຼັງຈາກນັ້ນໄດ້ຟັງເທດຄູບາອາຈານ ຄານເຂົ້າມາ ຫຼວງພໍ່ຄັບ ຜົມໄດ້ເກນທະຫານແລ້ວ ຜົມຊິມາບວດນຳຫຼວງພໍ່ໄດ້ບໍ່ຄັບ? ໂອ້ ມາເລີຍຊ່າງ ມາເລີຍຊ່າງນະ. ອັນນັ້ນຄືເອີ້ນວ່າໄດ້ຟັງເທດໄດ້ບັນລຸທຳ ຟັງເທດໄດ້ເຫັນທຳ ຟັງເທດໄດ້ເຫັນຄວາມຈິງ. ມື້ນີ້ວັນນີ້ຍາດໂຍມເຮົາທຸກທ່ານທຸກຄົນມາຮ່ວມຈິດຮ່ວມໃຈ ມາສະແດງອອກນຳຄູບາອາຈານ ຕິດຫ້ອຍຕ້ອຍຕາມໄປ ໄດ້ເຫັນທຳແລ້ວຫຼືຍັງ? ຕື່ນຕາແລ້ວຫຼືຍັງ? ເຫັນພະຍາມັດຈຸລາດຢູ່ບົນຫົວເຮົາແລ້ວຫຼືຍັງ? ເຫັນພະຍາມັດຈຸລາດຢູ່ແອວເຮົາແລ້ວຫຼືຍັງ? ເຫັນພະຍາມັດຈຸລາດຢູ່ນຳແຂ້ງນຳຂາ ນຳມືນຳເທົ້າເຮົາແລ້ວຫຼືຍັງ? ນີ້ລະ ເຮົາກໍໂອປະນະຍິໂກ ນ້ອມໃສ່ຕົວເຈົ້າຂອງ. ນະບັດນີ້ ນັ່ງຕັ້ງແຕ່ຫົວຄ່ຳ ມັນເຈັບແຄ່ນີ້ ຍັງບໍ່ທັນຕາຍເດີ້ ແລ້ວມັນຊິເຈັບອີກຕໍ່ໄປຈົນຮອດວາລະສຸດທ້າຍ. ມີປາກມັນກໍຊິເວົ້າບໍ່ໄດ້ ມີຫູມັນກໍຊິຟັງບໍ່ໄດ້ ມີຕາມັນກໍຊິບໍ່ເຫັນ ມີໃຈມັນກໍຊິບໍ່ມີພຸດທະພຸດໂທອີກຕໍ່ໄປ. ເພິ່ນຈັ່ງວ່າມາຝຶກ ມາຝຶກ ການຝຶກສະມາທິ ການຝຶກໃຫ້ທານ ການຝຶກຮັກສາສິນ ການຝຶກບຳເພັນພຽນພາວະນາ ສາມປະການນີ້ລະ ເປັນບັນໄດຂ້າມພົບຂ້າມຊາດ ເປັນບັນໄດເຂົ້າເຖິງຈຸດໝາຍປາຍທາງ ຊິບໍ່ກັບມາທຸກ ຊິບໍ່ກັບມາໂສກ ຊິບໍ່ກັບມາໄຫ້ ຊິບໍ່ກັບມາສຸກ ຊິບໍ່ກັບມາເປັນຜົວເປັນເມຍ ບໍ່ກັບມາເປັນລູກເປັນເຕົ້າອີກ. ນີ້ລະ ຍາດໂຍມຂອງເຮົາທຸກທ່ານທຸກຄົນມາຮ່ວມແຮງຮ່ວມໃຈ ບາງຄົນກໍໄດ້ທານ ບາງຄົນກໍໄດ້ນັ່ງສະມາທິ ບາງຄົນກໍໄດ້ເບິ່ງຈິດເບິ່ງໃຈ ແລ້ວແຕ່ອາລົມຂອງໃຜຂອງມັນ. ມື້ນີ້ເຮົາມາຮ່ວມແຮງຮ່ວມໃຈສ້າງບຸນຍາບາລະມີກັບພໍ່ແມ່ຄູບາອາຈານ. ອາດຕະມາໄດ້ອອນຊອນ ອອນຊອນໝວດໝູ່ເຮົາ ມີອິນຊີອັນແກ່ກ້າ ຟັງເທດມາຕັ້ງແຕ່ຫົວຄ່ຳຈົນເຖິງກັນທີ 5 ຍັງບໍ່ທັນໄດ້ໄປຫຼັບໄປນອນ ກໍຖືວ່າມີຜູ້ມີອິນຊີອັນແກ່ກ້າ ແລ້ວກໍມີສັດທາອັນພະລັງທີ່ຫາປະມານບໍ່ໄດ້. ອາດຕະມາເຮັດຫຍັງກໍແລ້ວແຕ່ ອາດຕະມາບວດເຂົ້າມານີ້ ໂຕອົດນອນນີ້ລະທໍລະມານທີ່ສຸດ. ແຕ່ບວດເຂົ້າມາໃໝ່ໆກໍບໍ່ເທົ່າໃດດອກ ເຮົາກໍຍັງເປັນພະໜຸ່ມຢູ່. ອາຍຸແກ່ຂຶ້ນມານີ້ ອາດຕະມາກໍຈັ່ງໃດຈັ່ງໃດ ອາດຕະມາກໍຢູ່ບໍ່ໄດ້ ທຸກວັນນີ້ຢູ່ຕະຫຼອດລຸ້ງບໍ່ໄດ້. ເພາະວ່າຫຍັງ? ເພາະວ່າສູ້ມາພັນສາແລກ ພັນສາແລກສັນມື້ເວັ້ນມື້ ພັນສາທີສອງກະສາມມື້ສັນ ມື້ໜຶ່ງບໍ່ສັນ ບາດພັນສາທີສາມ ສັນມື້ໜຶ່ງ ສາມມື້ບໍ່ສັນ. ພັນສາທີສີ່ ອາດຕະມາລອງເບິ່ງກ່ອນນາ ລອງບໍ່ນອນຕະຫຼອດພັນສາເບິ່ງນາ. ໂອ້ຍ ທໍລະມານຫຼາຍແມ່ອອກ ເກົ້າອີ້ຫັກຢູ່ສາມໜ່ວຍ. ມັນແມ່ນຈັ່ງຫັກ ນັ່ງສະມາທິຢູ່ບົນເກົ້າອີ້ ນັ່ງ ອັນນີ້ລະ ມັນຫັກລົງຍາມໃດກໍບໍ່ຮູ້ຈັກ ມັນເພຍ ມັນເໜື່ອຍ ມັນຫຍັງທຸກສິ່ງທຸກຢ່າງ. ອາດຕະມາເລີຍບໍ່ສະໜັບສະໜູນເທົ່າທີ່ຄວນ ຄືການອົດນອນນີ້ລະ ມັນທໍລະມານ. ໂຕນີ້ບໍ່ຖືກຈະລິດກັບອາດຕະມາ ແຕ່ອົດເຂົ້ານີ້ສະໜັບສະໜູນ ຍິ່ງໂຕເບົາຍິ່ງໄດ້ສະມາທິດີ. ອົດບໍ່ເວົ້ານີ້ສະໜັບສະໜູນ ຍິ່ງບໍ່ເວົ້າຍິ່ງໄດ້ສະມາທິໄດ້ເລັວ ຢູ່ໄດ້ນານອີກດ້ວຍ ບໍ່ໄດ້ໄປຄຸກຄີຜູ້ໃດ. ໂຕນີ້ສະໜັບສະໜູນຢູ່ ການບຳເພັນພຽນພາວະນາຂອງເຮົາ. ໃນການອົດນອນນີ້ ອາດຕະມາບໍ່ສະໜັບສະໜູນ ແຕ່ມື້ນີ້ວັນນີ້ອາດຕະມາອອນຊອນ ອອນຊອນພີ່ນ້ອງຍັງເຕັມປຶ້ງຕຶງຢູ່ນີ້. ໜາວກໍໜາວ ພໍ່ເຈົ້າຄຸນເພິ່ນກໍທ້າທາຍເຫຼືອເກີນ ເຮັດສາລາໂດຍການບໍ່ແອງ ໂດຍການມຸງຊື່ໆ ກັນຟ້າກັນຝົນ ກັນນ້ຳໝອກໄວ້ຊື່ໆ ແຕ່ບໍ່ແອງ. ແຕ່ກໍດີນະ ມື້ນີ້ມັນບໍ່ໜາວ ແຕ່ທັງວັດປ່າພູມິນທອງ ມື້ຄືນນີ້ຝົນຕົກເດ້ ຕອນຊິມາກໍມືດສະຫຼົວ ຄິດວ່າຄືຊິໜາວຢູ່ຫັ້ນ ມານີ້ຕອນກາງວັນມາຮອດປະມານບ່າຍ 3 ກວ່າໆ ກຳລັງສວດມົນຢູ່. ອາດຕະມາວ່າຟ້າແຈ້ງລາວຂາວ ແສດງວ່າມື້ແລງນີ້ຄືຊິບໍ່ເຢັນດອກວ່າຊັ້ນ ກໍບໍ່ເຢັນ ພໍດີ ອາກາດພໍດີພໍງາມເລີຍ. ນີ້ຖືວ່າໂຊກລາບວາສະໜາ ເພາະມີປະຕິປະທາຂອງເຮົາ. ເພາະສະນັ້ນ ມື້ນີ້ເຮົາມາຮ່ວມແຮງຮ່ວມໃຈ ອາດຕະມາຊິບໍ່ເວົ້າຫຼາຍເດີ້ ຢ້ານບໍ່ທັນງານເດີ້ ຢ້ານບໍ່ທັນງານ ຫງາຍພາເຂົ້າ ດຽວເຂົາຊິຕໍ່ວ່າໃຫ້ອາດຕະມາ ວ່າຈັ່ງໃດ ໂອ້ຍ ອຸດສ່າຂັບລົດໃຫ້ກໍດອກກໍເດຍ ກໍມາບໍ່ທັນງານ ເພິ່ນຊິວ່ານາ. ເພາະສະນັ້ນ ມື້ນີ້ກໍຖືວ່າມາສະແດງອອກໃນຖານະເພິ່ນນິມົນມາ ຫຼວງພໍ່ເຈົ້າຄຸນເພິ່ນ ເພິ່ນມີຄວາມເມດຕາ ອາດຕະມາກໍມີຄວາມເມດຕາ ກໍໄດ້ມາເວົ້າເລັກໆນ້ອຍໆນັ້ນລະ ມັນເສດມັນເຫຼືອເພິ່ນໃດນີ້ ເວົ້າອອກມານີ້ນະ ແນວອື່ນເພິ່ນເອົາເບິດແລ້ວ ກໍໄດ້ມາເອົາເສດກຸ້ງເສດຊິວ ເສດໝາກຖົ່ວໝາກມັນ ເອົາມາເວົ້າສູ່ຟັງ. ກໍເພາະສະນັ້ນ ຟັງໄດ້ກໍຟັງ ຄືຊິຟັງໄດ້ລະ ບໍ່ມີໃຜລຸກໜີນີ້ ຟັງບໍ່ໄດ້ກໍຟັງ ວ່າຊັ້ນສາ ກໍຖືວ່າໂຊກລາບວາສະໜາບຸນຍາບາລະມີ ມັນບໍ່ແມ່ນຄວາມບັງເອີນເດີ້ ທີ່ເຮົາໄດ້ພໍ້ຄູບາອາຈານ ຫຼວງພໍ່ເຈົ້າຄຸນເຮົາ. ອາດຕະມາກໍບໍ່ແມ່ນຄວາມບັງເອີນທີ່ໄດ້ມາເທດຢູ່ນີ້ ໂຍມກໍບໍ່ແມ່ນຄວາມບັງເອີນທີ່ໄດ້ມາຟັງເທດຟັງທຳຕັ້ງແຕ່ຫຼາຍກັນມາ. ບຸນວາສະໜາເຮົາເຄີຍສ້າງບຸນຍາບາລະມີຮ່ວມກັນມາ ຊາດນີ້ບໍ່ຫຼຸດບໍ່ພົ້ນ ກໍຊິເປັນບໍລິສັດບໍລິວານ ພາກັນດຶງກັນໄປ ຈອງກັນໄປ ອອກຈາກຂຸມສີ່ຂຸມຂອງເຮົາ ສິ່ງທີ່ບໍ່ປາດຖະໜາ ໜີແນ່ນອນເລີຍໝວດຂອງເຮົາ. ໝວດທີ່ເຂົາບໍ່ຮັກເຈົ້າຂອງ ໝວດທີ່ເຂົາຊິບໍ່ມີຄວາມເມດຕາຕໍ່ເຈົ້າຂອງ ເຂົາກໍຄົງເອົາມືນອນກ່າຍໜ້າຜາກ ເວົ້າໄປໂລດ ໄປຄືນສອດແຈ້ງ ເກັ່ງໂພດ ປວດນັ່ງເຫງົານອນຫຍັງກໍນັ່ງໄປໂລດ ກູບໍ່ອອນຊອນ ເຂົາກໍວ່າກັບເຮົາ. ເຮົາກໍຢ່າໄປອອນຊອນເຂົາ ຢ່າໄປຫົວຊາເຂົາ. ອັດຕາຫິ ອັດຕະໂນ ນາໂຖ ຕົນນັ້ນແຫຼະເປັນທີ່ເພິ່ງຂອງຕົນ. ຍາມເຮົາທຸກເຂົາບໍ່ມາຊ່ອຍເຮົາດອກ, ຍາມເຂົາຕາຍເຂົາບໍ່ມາຊ່ອຍເຮົາດອກ. ໃຫ້ເຮົາຊ່ອຍເຈົ້າຂອງ. ມື້ນີ້ເຮົາມາຊ່ອຍເຈົ້າຂອງ, ຊ່ອຍຟັງເທດ, ປູພື້ນຖານໄວ້, ປູກນິໄສໄວ້. ຍາມເຮົາຊິລົ້ມຊິຕາຍ, ຍາມເຮົາຊິມໍລະນະພາບ, ຍາມເຮົາຊິເສຍຊີວິດລົງໄປ, ເຮົາຊິຄິດເຫັນສິນ, ເຮົາຊິຄິດເຫັນທຳ, ເຮົາຊິຄິດເຫັນສະມາທິ, ເຮົາຊິຄິດເຫັນວັດ, ເຮົາຊິຄິດເຫັນພໍ່ແມ່ຄູບາອາຈານ. ຈັ່ງວ່າມື້ວານມີໂຍມຜູ້ໜຶ່ງເປັນໂຊເຟີຈຳເພາະ ຈົກບາດອາດຕະມາ, ທ່ານພະອາຈານຄັບ ຜົມໄປຢູ່ຫ້ອງ ICU ຢູ່ 5 ມື້, ຜົມໄມ່ເຄີຍພູດໃຫ້ທ່ານພະອາຈານຟັງເລີຍ, ລາວເວົ້າໄທ ໄທການຈະນະບູລີ, ບໍ່ເຄີຍບອກຄຸນອາຈານ. ທ່ານພະອາຈານໄປຊ່ອຍຜົມມາກເລີຍ, ຜົມໄມ່ນຶກໄມ່ຝັນເລີຍ, ທັງໆທີ່ຜົມສັດທາທ່ານພະອາຈານແຄ່ໃສ່ບາດ, ແຄ່ຮັບບາດ, ຜົມບໍ່ເຄີຍມາສວດມົນ, ຜົມບໍ່ເຄີຍມານັ່ງສະມາທິ. ແຕ່ຕອນຜົມຫ້ອງ ICU ຕອນຜົມຊິເຂົ້າໂຮງບານ, ທ່ານພະອາຈານກໍໄປສົ່ງຜົມ. ໄປສົ່ງເຈົ້າຢູ່ໃສ? ກໍນັ່ງຢູ່ວັດ. ແຕ່ຜົມເຫັນທ່ານພະອາຈານໄປກັບຜົມເລີຍ, ໄປທີ່ໂຮງບານ, ໄປຮອດໂຮງບານກໍຍັງໄປຄ້ຳຄີງຜົມອີກ, ແລ້ວກໍໄປສວດມົນໃຫ້ຜົມຟັງອີກຕ່າງຫາກ ວ່າຊັ້ນ. ຜົມນ້ຳຕາໄຫຼອອກຂະໜາດ, ຄູບາອາຈານຢູ່ວັດຍັງມາຊ່ອຍເຫຼືອກູຂະໜາດນີ້, ກູເຮັດແຄ່ນີ້ ລາວວ່າ. ບາດນີ້ຕອນລາວຊິຖືກເຂົ້າຫ້ອງຜ່າຕັດ ລາວວ່າ ທ່ານພະອາຈານຍັງໄປຍົກມືໃຫ້ຜົມເລີຍ ວ່າຊັ້ນ. ຕອນຜົມຈະອອກຈາກໂຮງບານ ທ່ານພະອາຈານຍັງໄປຮັບຜົມເລີຍ ວ່າຊັ້ນ. ສວດມົນໃຫ້ຜົມ ທັງໆທີ່ຜົມບໍ່ເຄີຍບວດ, ທັງທີ່ກັບຜົມບໍ່ເຄີຍໄດ້ມານັ່ງສະມາທິ, ທັງທີ່ກັບຜົມບໍ່ເຄີຍມາພາວະນານຳຄູບາອາຈານ. ແຄ່ຈົກບາດ ແຄ່ໃສ່ບາດແຄ່ນັ້ນ, ດຽວນີ້ຍັງມີຊີວິດ. ມື້ເຊົ້າວານນີ້ລາວໄປເວົ້າໃຫ້ຟັງ, ນ້ຳຕາໄຫຼ ເທິງເວົ້າເທິງໄຫ້ໄປນຳ. ແຕ່ມັນອັດສະຈັນນະວ່າ ມັນເຫັນຕອນໃດ? ຜົມໄມ່ນຶກໄມ່ຝັນເລີຍວ່າຜົມຈະເຫັນຜ້າເຫຼືອງອາຈານ, ຜົມໄມ່ນຶກໄມ່ຝັນວ່າຜົມຈະໄດ້ຍິນສຽງທ່ານພະອາຈານໄປສວດມົນໃຫ້ຜົມຟັງ. ຕະຫຼອດທັງ 5 ວັນຢູ່ທີ່ໂຮງບານສູນນະວ່າຂອນແກ່ນນັ້ນ. ນີ້ລະແມ່ອອກ, ເຮົາຈະເຫັນບຸນຄຸນຂອງສິນ, ເຮົາຈະເຫັນບຸນຄຸນຂອງພາວະນາ, ເຮົາຈະເຫັນບຸນຄຸນຂອງການໃຫ້ທານ. ຄືຕອນໃດແມ່ອອກ? ຄືຕອນເຮົາຈະຈາກໂລກນີ້ໄປ ຫຼືຕອນເຮົາເຈັບເຮົາໄຂ້ເຮົາປ່ວຍ, ຕອນເຮົາບໍ່ສຳບາຍ, ຕອນເຮົາທຸກຍາກລຳບາກແສນສາຫັດ, ບໍ່ມີຜູ້ໃດຊິຊ່ອຍເຮົາໄດ້. ລູກແສນທີ່ດີກໍຊ່ອຍເຮົາບໍ່ໄດ້, ຜົວແສນທີ່ຮັກກໍຊ່ອຍເຮົາບໍ່ໄດ້, ເງິນມາກມາຍກ່າຍກອງບໍ່ສາມາດທີ່ຊ່ອຍເຮົາໄດ້. ມີແຕ່ບຸນ ມີແຕ່ສິນ ມີສະມາທິທີ່ຊ່ອຍເຮົາໄດ້ເດີ້. ມື້ນີ້ເຮົາມາສ້າງບຸນ, ບຸນດ້ວຍການໄດ້ກາບພະ, ເຮົາໄດ້ກາບຫຼາຍຮູບຫຼາຍອົງ, ບຸນດ້ວຍການໄດ້ເຫັນຄູບາອາຈານຫຼາຍຮູບຫຼາຍອົງ, ບຸນດ້ວຍການໄດ້ຍິນໄດ້ຟັງສຽງເທດສຽງທຳຈາກພໍ່ແມ່ຄູບາອາຈານຫຼາຍຮູບຫຼາຍອົງ. ນິໄສໃຈຄໍຄູບາອາຈານ ການທີ່ເພິ່ນໄດ້ເອົາມາເວົ້າ ເອົາມາວ່າ ເອົາມາພູດມາຈາ ແລ້ວ ລ້ວນແລ້ວແຕ່ເພິ່ນກັ່ນກອງອອກຈາກຈິດຈາກໃຈ, ລ້ວນແລ້ວແຕ່ພະສຸປະຕິປັນໂນ ຜ່ານຮ້ອນຜ່ານໜາວ ອົດຕາຫຼັບຂັບຕານອນ ສູ້ກິເລດຕັນຫາ ອນຮັກສອນຊັງ ເພິ່ນຈຶ່ງບວດໄດ້ 40 ປີ ເພິ່ນຈຶ່ງບວດໄດ້ 30 ປີ ເພິ່ນຈຶ່ງບວດໄດ້ 50 ປີ ປອດໄພຄູບາອາຈານທີ່ຜ່ານມາ. ກໍເພາະສະນັ້ນ ເຮົາໄດ້ກາບເນື້ອນາບຸນ ເຮົາໄດ້ທານເນື້ອນາບຸນ ເຮົາໄດ້ເຫັນເນື້ອນາບຸນ ເຮົາໄດ້ຟັງເທດຟັງທຳຈາກເນື້ອນາບຸນ ເປັນປະໂຫຍດສູງສຸດເລີຍມື້ນີ້ ວ່າຊັ້ນຊະ. ເຮົາຊິຕາຍຕາຫຼັບມື້ນີ້ ໄມ່ເສຍດາຍ ຖ້າຕາຍຢູ່ໃນສະໜາມລົບ ຢ່າຊິໄປຕາຍຢູ່ໃນຮູກົບ ຢ່າຊິໄປຕາຍຢູ່ຮູກະປູ ຢ່າຊິໄປຕາຍຢູ່ໃນໃຕ້ຂຽດໃຕ້ ຫາລັກຈົກຈົກຫໍ່ເຂົາເຈົ້າ. ເພາະສະນັ້ນ ມື້ນີ້ເຮົາຕາຍຢູ່ໃນສະໜາມລົບ ດີກວ່າຕາຍຢູ່ໃນສ້ຽນໜາມ ຢູ່ໃນນະລົກເປດອະສຸລະກາຍຂອງເຮົາ. ອາດຕະມາພູມໃຈກັບສັດທາຍາດໂຍມ. ເພາະສະນັ້ນ ມື້ນີ້ໃນການທີ່ຍາດໂຍມທັງຫຼາຍມາສະແດງເປັນພຸດທະມາມະກະ ເຫັນໜ້າເຫັນຕາກັນມາບ່ອຍຄັ້ງ ກໍຂໍໃຫ້ບຸນຍາບາລະມີກຸສົນຄຸນງາມຄວາມດີ ທີ່ຍາດໂຍມທັງຫຼາຍໄດ້ນ້ອມຈິດນ້ອມກາຍນ້ອມສັງຂານ ອົດຕາຫຼັບຂັບຕານອນ ສູ້ກັບກິເລດຕັນຫາ ຄວາມທຸກຄວາມທໍລະມານ ຢາກຫຼັບຢາກນອນ ອົດເອົາທົນເອົາ ມັນໄມ່ມີທຸກວັນ ແລ້ວເຮົາກໍອົດມາຈົນເຖິງຕີ 4 ໃນມື້ນີ້ວັນນີ້ ຖືໂອກາດເຖິງເວລາອຳລາພາຈາກ ອາດຕະມາກໍຊິບໍ່ໄດ້ຢູ່ສັນນຳ ອາດຕະມາກໍຊິຈາກໄປທຳໜ້າທີ່ຂອງອາດຕະມາ. ຂໍໃຫ້ສັດທາຍາດໂຍມທັງຫຼາຍ ຟັງຢູ່ທາງນອກກໍດີ ຟັງຢູ່ທາງໃນນີ້ກໍດີ ຂໍໃຫ້ທຸກທ່ານທຸກຄົນເດີ ຂໍໃຫ້ເປັນຍາດ ຍາດຫຍັງ? ຍາດເກີດ ຍາດແກ່ ຍາດເຈັບ ຍາດພັດພາກຈາກກັນໄປ ຢູ່ໃນສິນໃນທຳ ຢູ່ໃນຂໍ້ວັດປະຕິບັດ. ຂໍໃຫ້ທຸກທ່ານທຸກຄົນຈົ່ງສົມຫວັງ ຂໍໃຫ້ທຸກທ່ານທຸກຄົນຈົ່ງສຳເລັດ ຂໍໃຫ້ທຸກທ່ານທຸກຄົນຈົ່ງເຖິງຈຸດໝາຍປາຍທາງ ຄືມັກຜົນນິບພານ ທຸກທ່ານທຸກຄົນ. ຈະເລີນພອນ. ສາທຸ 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 ອະນຸໂມທາມິ. ຜູ້ໃດໄດ້ຟັງເທດໄດ້ບັນລຸທຳ ຍົກມືຂຶ້ນ. ການໄດ້ບັນລຸທຳຄືບໍ່ກັບບ້ານ. ຈາໂຄ ສະລັດທິງ ມຸດຕິ ຄືຄວາມປ່ອຍ ອະນາລະໂຍ ໄມ່ມີອະໄລອີກແລ້ວ ເບິດແລ້ວ ເຂົ້າໃຈບໍ່? ບໍ່ກັບແລ້ວບ້ານ ໄປໃສ? ບວດນຳເຈົ້າຄຸນເພິ່ນ ໄປນຳຫຼວງພໍ່ສາຄອນ ໄປລົດບັງ ເອົາ ຮັບພອນ. ຍະຖາ ວາລິວະຫາ ປູຣາ ປາລິປູເຣນຕິ ສາຄະລັງ ເອວະເມວະ ອິໂຕ ທິນັງ ເປຕານັງ ອຸປະກັບປະຕິ ອິດຊິຕັງ ປັດຖິຕັງ ຕຸມຫັງ ຂິບປະເມວະ ສະມິດສະຕຸ ສັບເພ ປູເຣນຕຸ ສັງກັບປາ ຈັນໂທ ປະນະລະໂສ ຍະຖາ ມະນີ ໂຊຕິລະໂສ ຍະຖາ ສັບພີຕິໂຍ ວິວັດຊັນຕຸ ສັບພະໂຣໂຄ ວິນັດສະຕຸ ມາເຕ ພະວັດວັນຕະຣາໂຍ ສຸຂີ ທີຄາຍຸໂກ ພະວະ ອະພິວາທະນະສີລິສສະ ນິດຈັງ ວຸດທາປະຈາຍິໂນ ຈັດຕາໂຣ ທຳມາ ວັດທັນຕິ ອາຍຸ ວັນໂນ ສຸຂັງ ພະລັງ. ດ້ວຍອານຸພາບແຫ່ງພະພຸດທະເຈົ້າ ດ້ວຍອານຸພາບແຫ່ງພະທຳ ດ້ວຍອານຸພາບແຫ່ງພະສົງ ສະທາ ໂສດຖີ ພະວັນຕຸເຕ ຂໍຄວາມສະຫວັດດີທັງຫຼາຍ ຈົ່ງມີແກ່ທ່ານທຸກທ່ານທຸກຄົນເທີ້ນ. ສາ